ܫܠܡܐ ܠܘܟܘܢ ܒܢܝ̈ ܐܘܡܬܢ ܡܘܚܒ̈ܐ، ܐܢܐ ܝܘܢ ܘܠܘܕܝܐ ܣܪܓܝܣ. ܐܕܝܐ ܓܘ ܐܬܪܐ ܕܣܘܝܕܢ ܝܘܢ، ܓܘ ܡܕܝܢܬܐ ܕܣܬܘܟܗܘܠܡ. ܠܐܟܐ ܒܬ ܬܦܩܚ ܥܡ ܡܝܩܪܐ ܪܒܝ ܣܒܪܝ ܝܥܩܘܒ ܝܫܘܥ. ܡܢܕܪܫ ܪܒܝ ܣܒܪܝ ܝܠܗ ܡܠܦܢܐ، ܣܝܘܡܐ، ܟܬܒܐ ܘܙܡܪܐ ܘܡܠܦܢܐ ܕܠܫܢܐ ܐܬܘܪܝܐ. ܪܒܝ ܣܒܪܝ، ܫܠܡܐ ܥܠܘܟܘܢ، ܩܒܘܠܘܟܘܢ ܝܘܚ ܒܫܝܢܐ ܓܘ ܕܐܗܐ ܕܦܐ ܕܗܓܝܢܐ ܐܬܘܪܝܐ. ܒܚܕܝܐ ܝܘܚ ܪܒܐ ܩܕ ܐܗܐ ܐܝܩܪܐ ܝܗܒܠܘܟܘܢ ܩܬܢ، ܗܘܡܙܡܠܘܟܘܢ ܥܡܢ، ܘܒܢܝ̈ ܐܘܡܬܢ ܐܢܝ ܕܠܐ ܝܢܐ ܒܝܕܥܝܘܟܘܢ ܓܘ ܕܘܢܝܐ ܕܘܟܢ̈ܐ ܐܚܪ̈ܢܐ ܒܘܫ ܙܘܕܐ ܝܕܥܝ ܠܘܟܘܢ. ܒܣܝܡܐ ܪܒܐ، ܘܐܗܐ ܕܦܐ ܕܐܝܬܠܘܟܘܢ ܗܘܐ ܒܣܝܡܐ ܪܒܐ ܩܕ ܝܗܒܝܬܘܢ ܒܝܗܒܝ ܐܗܐ ܦܪܣܬ ܩܕ ܐܘܦ ܐܢܐ ܗܡܙܡܢ ܩܐ ܕܐܗܐ ܕܦܐ ܘܡܕܥܢ ܚܕܟܡܐ ܡܢܕܝܢ̈ܐ ܩܐ ܒܢܝ̈ ܐܘܡܬܢ، ܐܘ ܐܢܝ ܓܫܩܝ ܠܕܐܗܐ ܕܦܐ ܕܗܓܝܢܐ ܐܬܘܪܝܐ. ܗܘܝܬܘܢ ܒܣܝܡ̈ܐ ܪܒܐ. ܪܒܝ ܣܒܪܝ ܡܕܥ ܠܗ ܓܢܗ ܡܢܝ ܝܠܗ، ܐܝܟܐ ܗܘܝܐ ܝܠܗ ܘܡܘܕܝ ܝܠܗ. ܐܢܐ ܒܪܝܐ ܝܘܢ ܓܘ ܡܕܝܢܬܐ ܙܟܘ، ܓܘ ܓܪܒܝܐ ܥܠܝܐ ܕܐܬܪܐ ܕܥܝܪܩ، ܬܝܡܢܐ ܕܬܘܪܟܝܐ. ܝܥܢܝ ܙܟܘ، ܘܫܡܐ ܕܙܟܘ ܝܠܗ ܙܟܘܬܐ، ܝܥܢܝ ܓܠܝܒܘܬܐ. ܫܡܐ ܕܡܕܝܢܬܐ ܕܝܝ ܝܠܗ ܙܟܘܬܐ. ܘܐܝܬ ܢܗܪܐ ܚܒܘܪܐ، ܐܚܢܢ ܐܡܪܚ ܠܗ ܚܒܘܪܐ ܒܣܘܪܝܬ، ܐܝܢܐ ܐܡܪܝ ܠܗ ܚܒܘܪ. ܐܝܬܢ ܚܕ ܓܘ ܣܘܪܝܐ، ܐܝܢܐ ܐܝܬܢ ܚܕ ܐܚܪܢܐ ܒܘܫ ܓܘܪܐ ܡܢܗ، ܒܘܫ ܥܬܝܩܐ ܡܢܗ، ܕܝܠܗ ܓܘ، ܟܐ ܥܒܪ ܓܘ ܙܟܘ، ܟܐ ܦܠܝ ܠܗ ܬܪܝ ܣܗܡ̈ܐ. ܐܢܐ ܒܪܝܐ ܕܗܝ ܡܕܝܢܬܐ ܝܘܢ، ܡܢ ܐܒܗ̈ܐ، ܒܒܝ ܝܥܩܘܒ ܝܫܘܥ، ܡܢܝܚܐ ܝܠܗ ܡܢ ܫܢܬܐ ܕ71، ܘܝܡܝ ܡܪܝܡ ܦܘܠܘܣ، ܡܢܝܚܬܐ ܝܠܗ ܩܡ ܐܪܒܥܐ ܚܡܫܐ ܫܢ̈ܐ ܠܐܟܐ ܓܘ ܐܬܪܐ ܕܣܘܝܕܢ. ܓܪܘܣ ܠܝ ܓܘ ܙܟܘ ܐܢܐ. ܐܢܐ ܐܡܪܢ ܬܪܒܝܬܐ ܕܝܝ ܘܐܢܫ̈ܐ ܕܙܟܘ، ܐܢܫ̈ܐ ܕܙܟܘ ܗܠܒܬ ܡܫܠܡܢ̈ܐ ܝܠܗ ܣܓܝܐܘܬܐ، ܒܘܫܝܘܬܐ ܝܠܗ ܡܫܠܡܢ̈ܐ، ܐܝܢܐ ܐܘܦ ܣܘܪ̈ܝܐ ܪܒܐ ܝܢܐ. ܝܥܢܝ ܡܢܝܢܐ ܪܒܐ ܝܗܘܐ، ܪܒܐ ܨܦܝܝ ܡܢܝܢܐ ܐܝܬ ܗܘܐ ܠܢ ܓܘ ܡܕܝܢܬܐ ܕܙܟܘ، ܐܝܬ ܗܘܐ ܠܢ ܬܪܝ ܥܘܡܪ̈ܢܐ ܕܓܢܢ، ܚܕ ܕܣܘܪ̈ܝܢܝܐ، ܬܠܬܐ ܥܘܡܪ̈ܢܐ، ܘܐܝܬܢ ܐܪ̈ܡܢܝܐ ܕܐܝܬ ܗܘܐ ܠܗܘܢ ܥܘܡܪܐ، ܐܪܒܥܐ ܥܘܡܪ̈ܢܐ ܕܡܫܝܚܝ̈ܐ ܐܝܬ ܗܘܐ ܓܘ ܡܕܝܢܬܐ ܕܙܟܘ، ܘܗܠ ܗܕܝܐ ܐܝܬܢ. ܐܝܢܐ ܗܠܒܬ ܐܢܫ̈ܐ ܕܙܟܘ، ܥܡܪ̈ܢܐ ܕܙܟܘ ܒܨܪ ܠܗܘܢ ܣܘܪ̈ܝܐ، ܡܘܫܚܛ ܠܗܘܢ، ܡܓܘܠܘܐ ܠܗܘܢ، ܥܪܩ ܠܗܘܢ، ܚܫ ܠܗܘܢ ܡܕܝܢܬ̈ܐ، ܚܫ ܠܗܘܢ ܠܒܕܪ ܕܐܬܪܐ، ܘܐܢܐ ܝܘܢ ܚܕ ܡܢܝܗܝ ܕܝܘܢ ܠܐܟܐ ܗܕܝܐ ܝܬܝܒܐ ܓܘ ܢܘܟܪܝܘܬܐ. ܗܘܐ ܠܝ ܫܢܬܐ ܕ1950. ܐܝܢܐ ܥܠܬܐ ܕܦܫܡܬܐ ܝܠܗ ܓܘ ܘܪܩܝ 1951. ܝܥܢܝ ܡܘܒܨܪ ܝܢܐ ܚܕܐ ܫܢܬܐ، ܠܐ ܝܕܥܢ ܩܡܘܕܝ. ܦܝܫ ܠܝ ܡܘܥܡܕܐ ܓܘ ܥܘܡܪܐ ܕܡܪܝ ܓܝܘܪܓܝܣ ܓܘ ܙܟܘ، ܘܓܘܪܘܣ ܠܝ ܬܡܐ. ܐܝܬ ܠܝ ܪܒܐ ܕܟܪ̈ܐ ܒܣܝܡ̈ܐ ܓܘ ܙܥܘܪܘܬܝ، ܝܥܢܝ ܬܚܪܢ ܡܢ ܐܢܐ 4 ܫܢ̈ܐ ܫܢܝ. ܘܚܪܬܐ ܫܘܪܐ ܠܝ ܡܕܪܣܐ، ܥܘܡܪܐ ܕ6، 7 ܫܢ̈ܐ ܥܒܪܝ ܠܡܕܪܣܐ. ܡܕܪܣܐ ܕܩܪܐ ܠܝ ܓܘܗ ܝܗܘܐ ܫܡܗ أحداث. أحداث ܝܥܢܝ ܙܥܘܪ̈ܐ. ܝܗܘܐ ܚܒܝܛܐ، ܒܢܘܢ̈ܐ ܒܢܬ̈ܐ. ܠܐ ܝܗܘܐ ܐܚܟܝ ܟܪ̈ܣܛܝܢܐ، ܠܐ. ܝܗܘܐ ܟܠܗ ܐܢܫ̈ܐ ܕܙܟܘ ܚܝܝ ܩܪܚ ܗܘܐ ܬܡܐ. ܗܠ ܟܠܣ ܕܐܪܒܥܐ ܩܪܐ ܠܢ ܡܕܪܣܐ ܚܒܝܛܐ ܝܗܘܐ. ܐܝܐ ܡܘܕܝ ܫܢܬܐ؟ ܫܢܬܐ ܕ56، 57. 57. ܝܥܢܝ ܚܙܝ ܒܗܝ ܥܕܢܐ ܟܡܐ ܝܗܘܐ ܐܬܪܢ ܐܘ ܡܕܝܢܬܐ ܕܝܢ ܡܫܘܫܛܐ، ܝܥܢܝ ܗܠ ܕܗܝܓܗ ܟܐ ܩܪܝ ܗܘܘ ܡܘܕܠܐ ܐܘܪ̈ܙܐ ܢܩܒ̈ܐ، ܐܘܦ ܓܘ ܡܕܪܫܬܐ ܬܪܝܢܝܬܐ، ܐܝܡܢ ܕܩܪܐ ܠܝ ܡܛܐ ܠܝ ܠܡܕܪܫܬܐ ܬܪܝܢܝܬܐ، ܝܥܢܝ secondary school، ܐܘܦ ܬܡܐ ܩܪܝܚ ܚܒܝܛܐ، ܝܥܢܝ ܒܢܘܢ̈ܐ ܒܢܬ̈ܐ ܡܘܕܠܐ ܝܘܚ ܗܘܐ ܓܘ ܟܠܣ ܕܐܪܒܥܐ، ܚܡܫܐ، ܐܫܬܐ. ܝܥܢܝ ܚܙܝ ܟܡܐ ܐܝܬ ܗܘܐ ܫܘܫܛܐ ܓܘ ܕܗܝ ܡܕܝܢܬܐ ܡܢ ܕܗܝ ܥܕܢܐ. ܗܠܒܬ ܦܘܪܩ ܠܝ ܡܕܪܫܐ ܫܪܘܝܬܐ، ابتدائية، ܘܡܨܥܝܬܐ، متوسطة، ܘܬܪܝܢܝܬܐ، ثانوية، ܓܘ ܡܕܝܢܬܐ ܕܙܟܘ. ܘܚܪܬܐ ܡܘ ܒܥܝܢ ܡܓܡܪܢ ܩܪܝܢܝ، ܝܘܠܦܢܝ. ܪܒܝ ܣܒܪܝ، ܡܢ ܩܕܡ ܕܐܙܠܚ ܐܬܢ ܡܕܪܣܐ ܬܪܝܢܝܬܐ ܘܡܨܥܝܬܐ ܒܩܪܝܐ ܝܘܬ. ܚܙܚ ܓܘ ܕܐܢܝ ܫܢ̈ܐ ܕܟܕ ܐܢܬ ܒܬܟܪܐ ܝܘܬ ܡܢ ܙܥܘܪܘܬܘܟ ܘ4 ܫܢ̈ܐ ܕܗܘܐ. ܒܪܚܫܐ ܝܘܬ ܥܠ ܡܕܪܣܐ ܘܡܕܪܫܬܐ ܬܢܚ ܡܢ 6 ܫܢ̈ܐ ܫܪܘܝܐ ܝܘܬ. ܥܠ ܠܫܢܐ ܕܝܢ ܟܐ ܡܩܪܝ ܗܘܘ ܬܡܐ؟ ܐܝܬ ܗܘܐ ܠܘܟܘܢ ܪܒܝ، ܪܒܝ ܡܢܝ ܗܘܐ؟ ܚܪܬܐ ܒܬ ܐܬܚ ܥܠ ܡܓܡܪܬܐ ܕܝܘܠܦܢܘܟܘܢ. ܗܠܒܬ ܐܢܐ ܠܫܢܐ ܣܘܪܝܝܐ، ܐܢܐ ܐܡܪܢ ܠܫܢܐ ܣܘܪܝܝܐ ܣܒܒ ܐܬܘܪܝܐ ܣܘܪܝܝܐ، ܣܘܪܝܢܝܐ ܟܠ ܚܕ ܫܡܐ ܝܠܗ ܩܬܝ ܐܢܐ. ܝܠܦ ܠܝ ܠܫܢܐ ܕܣܘܪܝܬ ܓܘ ܥܘܡܪܐ. ܡܕܪܫܝܬܐ ܠܝܬ ܗܘܐ ܠܢ ܡܩܪܝ ܗܘܐ ܠܫܢܐ ܐܬܘܪܝܐ، ܠܐ. ܓܘ ܥܘܡܪܐ ܟܐ ܡܩܪܝ ܗܘܐ ܠܢ ܐܠܦ ܒܝܬ، ܘܐܢܐ ܩܪܝܐ ܝܘܢ ܟܬܒܐ ܕܐܠܦ ܒܝܬ. ܝܥܢܝ ܒܘܫ ܙܘܕܐ ܡܢ ܐܠܦ ܒܝܬ، ܟܬܒܐ ܕܐܠܦ ܒܝܬ ܐܢܐ ܠܐ ܝܘܢ ܩܪܝܐ. ܐܝܢܐ ܡܘ، ܬܡܐ ܓܘ ܡܕܝܢܬܐ ܕܙܟܘ ܠܝܬ ܗܘܐ ܠܢ ܚܕ ܡܢܕܝ، ܘܟܠ ܝܘܡ ܓܪܓ ܐܙܠܚ ܗܘܐ ܠܥܘܡܪܐ. ܡܚܨܘ ܡܨܠܘܬܐ. ܠܐ ܐܙܠܬ ܥܘܡܪܐ، ܝܥܢܝ ܐܟܠܬ ܡܚܝܬܐ. ܠܐ ܒܥܝ ܠܗ ܒܒܐ ܝܡܐ ܠܐ ܩܒܠܝ. ܠܐ، ܠܐ ܩܒܠܝ. ܠܐ ܐܝ ܒܒܐ ܝܡܐ ܘܠܐ ܐܢܫ̈ܐ. ܝܥܢܝ ܚܙܝ ܠܘܟ ܓܘ ܥܠܘܠܐ ܐܬܢ ܐܢܫ̈ܐ ܫܒܒ̈ܐ، ܩܡܘܕܝ ܡܘܬܒܐ ܠܐܟܐ، ܩܡܘܕܝ ܓܘ ܥܘܡܪܐ، ܗܕܟܐ ܝܗܘܐ ܩܕܡܬܐ ܟܠܢ. ܝܥܢܝ ܐܢܐ ܡܐ ܒܥܝܢ ܬܢܢ ܗܘܐ، ܬܪܒܝܬܐ ܕܝܝ ܝܠܗ ܬܪܒܝܬܐ ܕܟܢܘܫܬܐ، مجتمع، ܗܕ ܦܢܝܬܐ ܟܠܗ. ܠܐ ܝܘܢ ܗܕ ܒܣ ܐܚܟܝ ܒܒܐ ܘܝܡܐ. ܟܠܗ ܐܢܫ̈ܐ ܚܝܝ ܗܘܘ، ܚܕ ܡܪܒܐ ܗܘܐ ܗܘ ܐܚܪܢܐ، ܡܠܦ ܗܘܐ ܗܘ ܐܚܪܢܐ. ܦܐ ܓܘ ܥܘܡܪܐ ܝܠܦ ܠܝ ܣܘܪܝܬ، ܐܝܢܐ ܓܘ ܥܘܡܪܐ ܡܢܕܪܫ ܝܠܦ ܠܝ ܫܡܫܘܬܐ. ܫܡܫܘܬܐ ܩܪܢ ܗܘܐ. ܝܥܢܝ ܝܠܦ ܠܝ، ܠܐ ܩܪܝܐ ܘܟܬܒܐ، ܝܠܦ ܠܝ ܨܠܘܬܐ ܡܢ ܠܒܝ. ܐܝܢܐ ܕܒܩܚ ܗܘܐ ܟܬܒܐ ܒܐܝܕܢ، ܘܚܪܬܐ ܒܕܒܩܬܐ ܕܟܬܒܐ ܒܐܝܕܢ، ܘܨܠܘܝܐ ܨܠܘܬܐ ܡܢ ܠܒܢ، ܒܚܙܝܐ ܝܘܢ ܟܠ ܚܒܪܐ، ܘܚܪܬܐ ܫܘܪܐ ܠܝ ܡܕܪܣܐ، ܒܝܕܥܝܢ ܚܒܪ̈ܢܐ ܡܘܕܝ ܝܢܐ، ܝܠܦ ܠܝ، ܒܚܙܝܐ ܝܘܢ ܚܒܪ̈ܢܐ ܒܩܪܝܐ ܝܘܢ. ܗܕܟܐ ܝܠܦ ܠܝ، ܝܥܢܝ ܝܠܝܦܐ ܝܘܢ ܐܢܐ ܣܘܪܝܬ. ܘܡܢ ܕܗܝܓܗ ܫܘܪܐ ܠܝ ܐܢܐ ܡܫܘܫܘܛܐ ܓܢܝ، ܝܥܢܝ ܐܝܬ ܗܘܐ ܠܝ ܚܘܒܐ، ܚܘܒܐ ܕܝܠܦܢ ܗܘܐ ܐܗܐ ܠܫܢܐ. ܦܒܓܢܝ ܡܫܘܫܛ ܠܝ ܓܢܝ ܘܝܠܦ ܠܝ ܗܠ ܐܬܐ ܠܗ ܚܕ ܥܕܢܐ، ܒܗܝ ܥܕܢܐ ܥܒܕܚ ܗܘܐ ܐܘܦ ܬܝܐܬܪ ܥܒܕܚ ܗܘܐ ܒܣܘܪܝܬ. ܓܘ ܡܕܪܣܐ، ܝܥܢܝ ܥܕܢܐ ܕܡܕܪܣܐ، ܝܥܢܝ ܥܘܡܪܝ 12 ܫܢ̈ܐ، ܐܢܐ ܥܒܝܕܢ ܗܝ ܬܝܐܬܪ ܩܕܡܝܬܐ ܫܡܗ ܝܗܘܐ ܩܫܐ ܩܪܙܢܓܝ. ܘܝܗܘܐ ܡܢ ܣܝܡܐ ܕܡܛܪܢ ܕܟܪܟܘܟ ܗܕܝܐ، ܡܝܛܪܦܘܠܝܛܐ ܕܟܪܟܘܟ ܕܗܕܝܐ، ܬܐܘܡܐ ܝܘܣܦ. ܡܪܝ ܬܐܘܡܐ ܝܘܣܦ. ܐܘܢ ܝܗܘܐ ܟܬܝܒܗ، ܐܘܢ ܛܘܠܐ ܠܗ ܥܡܢ، ܐܢܐ ܥܘܡܪܝ 12 ܫܢ̈ܐ ܝܗܘܐ، ܐܢܐ ܫܘܪܝܢ ܛܘܠܢ ܐܗܐ ܬܝܐܬܪ ܒܣܘܪܝܬ، ܩܐ ܥܘܡܪܐ، ܩܐ ܝܠܘܦ̈ܐ ܕܥܘܡܪܐ، ܐܢܫ̈ܐ ܕܥܘܡܪܐ، ܐܢܫ̈ܐ ܕܦܢܝܬܐ ܕمحلة ܕܝܢ، ܝܐܡܪܝ ܗܘܐ ܠܗ محلة النصارى. ܓܘ ܫܢܬܐ ܕ67 ܒܬܟܪܐ ܝܘܢ، ܐܬܐ ܠܗ ܚܕ ܡܛܪܢ ܚܕܬܐ ܠܙܟܘ. ܡܪܝ ܩܘܕܐ ܫܡܗ، ܐܠܩܘܫܢܝܐ ܝܗܘܐ. ܓܘ ܕܗܝ ܫܢܬܐ ܥܒܕ ܠܢ ܬܝܐܬܪ، ܥܒܕ ܠܢ ܩܠܐ ܙܡܪ̈ܝܬܐ ܘܡܢܕܝܢ̈ܐ. ܐܢܐ ܟܬܒ ܠܝ ܒܗܝ ܫܢܬܐ ܒܬܟܪܐ ܝܘܢ ܟܬܒ ܠܝ ܫܥܪܐ ܩܕܡܝܐ ܒܣܘܪܝܬ. ܐܬܘܬ̈ܐ ܕܣܘܪܝܬ ܘܫܥܪܐ ܩܕܡܝܐ ܐܝܢܐ ܫܥܪܐ ܬܘܕܝܬܢܝܐ ܝܗܘܐ ܒܘܬ ܡܪܝ ܣܛܦܢܘܣ. ܠܐ ܝܘܢ ܒܝܕܥܝܐ ܐܝܬ ܠܝ ܦܝܫܐ ܡܢܗ ܚܕܐ ܐܨܚܬܐ ܝܐ ܠܝܬ ܠܝ. ܣܒܒ ܐܢܐ ܡܘܫܟܚ ܠܝ ܐܝܬ ܗܘܐ ܠܝ، ܐܝܢܐ ܗܕܝܐ ܐܢܝ ܝܘܡܢ̈ܐ ܒܚܕܪܢ ܐܠܗ ܠܐ ܝܘܢ ܡܫܟܘܚܐ، ܠܐ ܝܘܢ ܒܝܕܥܝܐ. ܐܝܢܐ ܗܪ ܓܘ ܒܝܬܐ ܝܠܗ، ܐܢܐ ܒܝܕܥܝܐ ܝܘܢ ܝܥܢܝ ܓܘ ܒܝܬܐ ܝܠܗ ܬܠܝܩܐ. ܗܝ ܡܫܘܚܬܐ ܩܕܡܝܬܐ ܟܬܝܒܐ ܠܝ ܫܢܬܐ ܕ67 ܝܗܘܐ. ܗܝ ܥܕܢܬܐ ܐܝܬ ܗܘܐ ܩܘܪܒܐ 17 ܫܢ̈ܐ ܚܕ ܝܠܐ. ܝܐ، 16، 17 ܫܢ̈ܐ ܥܘܡܪܝ، ܐܢܐ ܟܬܒ ܠܝ ܡܫܘܚܬܐ ܩܕܡܝܬܐ ܘܝܗܘܐ ܬܘܕܝܬܢܝܬܐ. ܝܥܢܝ ܟܬܒܬܝ ܒܗܝ ܥܕܢܐ ܠܐ ܝܗܘܐ ܚܪܒܐ. ܐܢܐ ܒܬܟܪܢ ܝܥܢܝ ܐܕܝܐ ܦܨܠܐ ܕܗܝ ܟܬܒܬܐ ܝܠܗ ܠܗܘܢܝ، ܠܐ ܝܗܘܐ ܚܪܒܐ، ܨܦܝܝ ܝܗܘܐ. ܐܕܝܐ ܡܩܪܝܐ، ܝܥܢܝ ܟܠ ܚܕ ܒܥܐ ܩܪܐ ܠܗ ܒܣܘܪܝܬ. ܝܥܢܝ ܚܙܝܬ ܚܕ ܕܐܟܝ ܐܢܫܐ ܐܢ ܒܥܐ، ܡܨܐ ܫܘܫܛ ܓܢܗ ܒܓܢܗ، ܡܨܐ ܡܛܘܪ ܓܢܗ، ܠܒܠ ܠܩܕܡܐ، ܐܢ ܒܥܐ ܝܠܦ، ܝܠܦ ܓܢܗ. ܘܗܕܟܐ ܝܠܦ ܠܝ ܐܢܐ، ܝܠܦ ܠܝ ܣܘܪܬ. ܗܠ ܦܘܪܩ ܠܝ مدرسة ܗܠܒܬ، ܘܚܪܬܐ ܗܘܐ ܠܝ مجبور، ܐܠܝܨܐ، مجبور. ܚܕ ܓܗܐ ܡܦܠܚܢ ܚܒܪ̈ܢܐ ܕܣܘܪܬ ܘܦܫܩܢ ܠܗ. ܝܥܢܝ ܗܘܐ ܠܝ مجبور، ܝܠܗ ܒܣܘܪܬ ܗܘܐ ܠܝ ܐܠܝܨܐ. ܚܫ ܠܝ ܩܕ ܡܓܡܪܢ، ܡܟܡܠܢ ܩܪܝܢܝ ܕܒܝܬ ܨܘܒܐ، ܓܘ ܙܟܘ ܠܝܬܢ. ܓܪܓ ܐܙܠܢ ܚܕ ܡܕܝܢܬܐ ܐܚܪܬܐ، ܐܝܟܐ ܐܙܠܢ؟ ܒܓܕܕ، ܣܒܒ ܐܝܬ ܠܝ ܚܙܡܢ̈ܐ ܬܡܐ، ܐܝܬ ܠܝ ܐܚܘܢܘ̈ܬܝ، ܚܬܘ̈ܬܝ ܬܡܐ، ܐܝܬ ܗܘܐ ܠܝ ܝܠܕ̈ܐ ܕܥܡܬܝ ܬܡܐ، ܝܠܕ̈ܐ ܕܚܠܬܝ ܬܡܐ، ܒܚܠܬ̈ܬܝ ܐܝܬ ܗܘܐ ܠܝ ܬܡܐ، ܟܠܗ ܐܢܝ ܚܙܡܢ̈ܝ ܬܡܐ ܝܗܘܘ. ܦܚܫ ܠܝ ܠܒܓܕܕ ܩܕ ܩܪܢ ܒܝܬ ܨܘܒܐ. ܐܢܐ ܒܥܝܢ ܗܘܐ ܩܪܢ ܗܘܐ ܠܫܢܐ ܕEnglish. ܕܘܙܘܬܐ ܓܘ كلية التربية ܝܐܡܪܝ ܗܘܐ ܠܗ. ܐܝܢܐ ܕܪܓܐ ܕܐܝܬ ܗܘܐ ܠܝ، ܐܢܐ ܦܘܠܛ ܠܝ ܕܪܓܐ ܕ63، 64، ܗܕܟܐ. ܓܘ ܟܠ ܝܠܘܦ̈ܐ. ܓܘ class ܕ6 ܐܝܬܠܢ ܨܚܨܝܬ̈ܐ ܝܗܘܐ بكالوريا. ܓܘ ܗܘܦܪܟܝܐ ܕܕܗܘܟ. ܗܘܦܪܟܝܐ ܕܕܗܘܟ، ܐܘ ܗܝ ܦܢܝܬܐ ܕܐܝܬܢ ܗܘܐ ܐܢܐ ܡܢܗ. ܐܚܟܝ ܬܪܝ ܡܘܢܬܝ ܠܢ ܓܘ ܓܪܐ ܩܕܡܝܐ ܕܨܚܨܝܬ̈ܐ. ܐܢܐ ܘܚܕ ܝܠܐ ܩܘܪܕܝܐ ܐܚܪܢܐ. ܐܚܟܝ ܐܢܝ ܐܚܪ̈ܢܐ ܟܠܝܗܝ، ܗܝܟ ܚܕ ܡܢܝܗܝ ܠܐ ܡܘܢܬܝ ܠܗ ܒܓܪܐ ܩܕܡܝܐ. ܓܪܐ ܕܬܪܝ، ܗܕ ܥܒܕ ܠܗܘܢ ܒܪ ܩܝܛܐ. ܥܒܕ ܠܗܘܢ ܚܕ ܓܗܐ ܐܚܪܬܐ ܨܚܨܝܬ̈ܐ، ܡܘܢܬܝ ܠܗܘܢ ܪܒܐ. ܐܝܢܐ ܒܓܪܐ ܩܕܡܝܐ ܐܚܟܝ ܬܪܝ ܐܚܢܢ ܡܘܢܬܝ ܠܢ. ܗܕܟܐ. ܒܣ ܐܢܐ ܗܝ ܥܕܢܐ ܢܦܝܠܢ ܗܘܐ ܒܚܘܒܐ، ܕܘܙܘܬܐ. ܦܐ ܫܩܠ ܠܗ ܪܒܐ ܡܢ ܥܕܢܝ، ܠܐ ܡܨܝ ܠܝ ܩܪܢ ܗܘܐ ܘܦܠܛܢ ܗܘܐ ܐܢ ܕܪܓܐ ܕܐܣܩܢ ܗܘܐ ܓܘ ܕܗܝ ܟܠܢܝܬܐ ܕܒܥܝܢ ܗܘܐ، ܓܘ ܕܗܝ ܒܝܬ ܨܘܒܐ ܕܒܥܝܢ ܗܘܐ. ܐܝܢܐ ܡܢܕܪܫ ܐܝܬ ܗܘܐ ܠܝ ܚܘܒܐ ܕܬܝܐܬܪ. ܒܗܝ ܫܢܬܐ ܕܐܢܐ ܦܘܪܩ ܠܝ، ܐܢܐ ܦܘܪܩ ܠܝ علمي، ܝܘܠܦܢܝܐ، ܝܥܢܝ ܠܐ ܣܦܪܝܐ أدبي، ܠܐ ܐܢܫܝܐ. ܦܘܪܩ ܠܝ علمي. ܗܝ ܫܢܬܐ ܕܐܢܐ ܦܘܪܩ ܠܝ، ܩܒܠ ܠܗܘܢ ܓܘ، ܠܐ ܩܒܠ ܠܗܘܢ ܓܘ كلية التربية، ܩܕ ܩܪܢ English، ܕܝܢܐ ܦܘܪܩܐ علمي. ܒܥܝ ܗܘܐ ܐܚܟܝ ܕܝܢܐ ܦܘܪܩܐ أدبي. ܐܝܢܐ ܓܘ أكاديمية فنون، أكاديمية ܕܐܡܢ̈ܐ ܫܦܝܪ̈ܐ، ܩܡ ܩܒܠܝ ܠܝ ܬܡܐ. ܘܐܢܐ ܐܘܐ ܝܗܘܐ ܚܕ ܚܘܒܐ ܐܝܬ ܗܘܐ ܠܝ ܬܝܐܬܪ. ܦܐ ܥܒܪܝ ܠܬܝܐܬܪ، ܩܪܐ ܠܝ ܬܝܐܬܪ ܓܘ أكاديمية ܕܐܡܢ̈ܐ ܫܦܝܪ̈ܐ، أكاديمية الفنون الجميلة ܓܘ ܒܓܕܕ. ܘܫܘܪܐ ܠܝ ܒܩܪܝܐ ܒܝܬ ܨܘܒܐ، 4 ܫܢ̈ܐ ܝܗܘܐ. ܐܝܢܐ ܓܘ ܒܝܬ ܨܘܒܐ، ܐܢܐ ܓܘ ܒܝܬ ܨܘܒܐ، ܣܕܪܐ ܬܪܝܢܐ، ܝܥܢܝ ܫܢܬܐ ܕܬܪܬܝ، ܒܥܐ ܠܗܘܢ ܚܕ group ܕܛܥܠ ܬܝܐܬܪ. ܣܒܒ ܫܢܬܐ ܕ72 ܦܬܚ ܠܗܘܢ ܦܪܣܩܠܐ ܕܒܓܕܕ ܒܠܫܢܐ ܣܘܪܝܝܐ ܓܘ ܒܓܕܕ. ܠܦܘܬ ܩܢܘܢܐ ܕܦܘܠܛ ܠܗ، ܩܢܘܢܐ ܕܙܕܩ̈ܐ ܡܪܕܘܬܢܝ̈ܐ ܩܐ ܒܢܝ̈ ܐܘܡܬܐ ܐܬܘܪܝܐ ܣܘܪܝܝܐ ܟܠܕܝܐ. ܗܝ ܥܕܢܐ. ܦܐ ܦܬܚ ܠܗܘܢ ܦܪܣܩܠܐ، ܦܪܣܩܠܐ ܐܝܬ ܗܘܐ ܚܕܟܡܐ ܦܠܚ̈ܐ ܓܘܗ، ܐܝܢܐ ܒܬܪ ܟܡܐ ܝܪ̈ܚܐ ܛܠܒ ܠܗܘܢ ܚܕ ܝܗܠܐ، group، ܕܛܠܢܐ ܕܬܝܐܬܪ ܩܐ ܕܐܗܐ ܦܪܣܩܠܐ. ܦܐ ܡܘܩܪܒ ܠܢ ܐܚܢܢ ܟܡܐ ܥܠܝܡ̈ܐ ܘܥܠܝܡܬ̈ܐ، ܥܒܝܪܢ ܓܘ ܕܐܗܐ ܫܘܠܐ، ܩܡ ܩܒܠܝ ܠܢ ܒܬܪ ܨܚܨܝܬܐ. ܐܢܐ ܝܕܥܢ ܗܘܐ ܩܪܢ ܗܘܐ ܟܬܒܢ ܗܘܐ ܣܘܪܬ، ܐܝܢ ܗܘܐ ܐܣܟܘܠܝܐ ܓܘ ܒܝܬ ܨܘܒܐ ܕܐܡܢ̈ܐ ܫܦܝܪ̈ܐ، ܬܝܐܬܪ، ܩܡ ܩܒܠܝ ܠܢ ܐܢܐ، ܘܡܕܟܪܢ ܫܡܢ̈ܐ ܡܢܚܐ ܐܒܠܚܕ ܒܢܝܡܝܢ، ܕܝܗܘܐ ܚܕ ܚܒܪܝ ܐܘܦ ܗܘ ܡܢ ܙܟܘ، ܘܡܝܩܪܐ ܓܪܓܝܣ ܦܘܠܘܣ ܕܝܠܗ ܐܕܝܐ ܚܝܢܐ ܕSweden، ܐܘܦ ܗܘ ܡܨܬ ܬܦܩܬ ܒܝܗ ܐܢ ܒܥܝܬ ܓܘ Linköping ܝܠܗ. ܪܒܐ ܒܬ ܚܕܐ. ܝܐ. ܐܘܢ ܕܐ ܡܢܝ ܥܡ ܬܠܬܐ ܒܢܬ̈ܐ. ܬܠܬܐ ܒܢܬ̈ܐ، ܚܕ ܡܢܝܗܝ ܝܠܗ ܫܡܝܪܡ ܡܪܘܓܠ، ܕܝܠܗ ܗܕܝܐ ܡܘܚܫܚܬܐ ܓܢܗ ܩܕ ܐܣܩܐ ܓܘ ܦܪܠܡܢ ܕܐܬܪܐ ܕܥܝܪܩ. ܘܐܠܝܫܒܥ ܫܡܫܘܢ ܘܓܘܐܢ ܐܠܒܙܝ، ܓܘܐܢ ܒܙܢܝܬܐ. ܐܢܝ ܬܠܬܐ ܒܢܬ̈ܐ ܘܬܠܬܐ ܐܘܪ̈ܙܐ، ܥܡ ܡܦܩܢܐ ܒܗܢܡ ܐܠܒܙܝ، ܐܘܢ ܝܗܘܐ ܕܩܡ ܥܒܕ ܠܢ ܨܚܨܝܬܐ. ܫܘܪܐ ܠܢ ܥܒܕܐ ܐܗܐ group، ܛܘܠܐ ܬܝܐܬܪ. ܦܐ ܟܬܝܒܐ ܝܘܢ ܩܘܪܒܐ ܕܒܠܟܐ 15 ܬܝܐܬܪ ܩܐ ܪܕܝܘ، ܩܐ ܪܕܝܘ. ܝܥܢܝ ܟܬܝܒܢ، ܦܘܫܩܢ ܘܦܘܠܛܢ ܘܛܘܠܢ ܡܢܕܪܫ. ܝܥܢܝ ܟܠܗ ܐܢܐ ܫܘܠܢ̈ܐ ܥܒܝܕܝܢ ܗܝ ܥܕܢܐ. ܐܝܢܐ ܒܬܪ ܟܡܐ ܝܪ̈ܚܐ ܩܡ ܥܒܕܝ ܠܢ ܐܚܢܢ ܢܘܡܝܩ̈ܐ، ܝܥܢܝ موظفين، ܩܡ ܡܦܠܚܝ ܠܢ ܪܘܫܡܐܝܬ ܓܘ ܦܪܣ ܩܠܐ. ܠܐ ܐܝܟ ܝܗܠܐ ܕܬܝܐܬܪ. ܩܡ ܝܗܒܝ ܠܝ، ܝܥܢܝ ܦܪܣܢܐ، ܩܪܝܢܐ ܕܛܒ̈ܐ. ܗܕܟܐ. ܦܦܝܫ ܠܝ ܢܘܡܝܩܐ، ܦܝܫ ܠܝ موظف، ܦܠܚ ܠܝ ܓܘ ܦܪܣ ܩܠܐ ܪܘܫܡܐܝܬ، ܒܣܗܕܘܬܐ ܕܡܕܪܫܬܐ ܬܪܝܢܝܬܐ، ܠܐ ܕܒܝܬ ܨܘܒܐ، ܗܠܐ ܠܐ ܝܘܢ ܦܪܝܩܐ ܒܝܬ ܨܘܒܐ. ܐܝܢܐ ܐܢܐ ܐܝܬ ܗܘܐ ܠܝ ܚܕ ܓܕܐ، ܝܥܢܝ ܚܕ chance ܪܒܐ ܨܦܝܝ، ܣܒܒ ܠܐ ܗܘܝܐ ܚܕ ܐܢܫܐ ܕܩܪܐ ܓܘ ܒܝܬ ܨܘܒܐ ܒܝܘܡܐ ܘܦܠܚ ܢܘܡܝܩܐ موظف ܓܘ ܚܕ دائرة، ܓܘ ܚܕ ܫܘܬܐܣܐ ܪܘܫܡܝܐ ܕܐܬܪܐ. ܐܝܢܐ ܐܢܐ ܩܡ ܗܘܐ ܠܝ ܗܘ ܓܕܐ، ܣܒܒ ܦܘܠܚܢܢ ܝܗܘܐ ܒܙܘܕܐ ܒܬܪ ܟܘܬܪܐ ܓܘ ܦܪܣ ܩܠܐ. ܕܝܠܘܟ، ܦܗܡ ܩܪܐ ܠܝ ܘܗܡ ܦܠܚ ܠܝ. ܦܠܚ ܠܝ، ܝܗܒܝ ܗܘܐ ܠܝ ܗܩܐ، ܗܠܒܬ ܐܪܒܥ ܫܢ̈ܐ ܦܪܩ ܠܗܘܢ، ܐܪܒܥ ܫܢ̈ܐ ܦܪܩ ܠܗܘܢ، ܘܐܢܐ ܦܠܚܐ ܓܘ ܦܪܣ ܩܠܐ. ܝܥܒܕܚ ܗܘܐ ܐܚܪܢܐ ܫܘܪܐ ܠܝ، ܠܐ ܦܠܚܐ ܐܚܟܝ ܬܝܐܬܪ. ܫܘܪܐ ܠܝ ܒܩܪܝܐ ܛܒ̈ܐ، ܫܘܪܐ ܠܝ ܦܫܘܩܐ، ܬܪܓܘܡܐ، ܛܒ̈ܐ، ܚܘܪܙܐ ܥܒܕܐ، ܚܘܪܙܐ ܕܣܦܪܝܘܬܐ ܘܚܝ̈ܐ، ܚܘܪܙܐ ܕ، ܝܥܢܝ ܚܘܪܙܐ ܦܪܝܫܐ ܦܪܝܫܐ ܝܗܘܐ. ܠܐ ܝܘܢ ܒܬܟܪܐ ܪܒܐ ܡܢܝܗܝ، ܐܝܢܐ ܪܒܐ ܦܪܝܫܐ ܝܗܘܐ، ܡܪܕܘܬܢܝܐ ܝܗܘܐ، ܚܘܪܙܐ ܦܘܠܝܛܝܩܝܐ ܝܗܘܐ، ܚܘܪܙܐ ܦܨܠܐ ܦܨܠܐ ܝܗܘܐ. ܐܢܐ ܗܠ ܦܪܩ ܠܝ ܒܝܬ ܨܘܒܐ. ܐܝܡܢ ܦܪܩ ܠܝ ܒܝܬ ܨܘܒܐ، ܓܪܓ ܐܙܠܢ ܠܚܠܡܬ ܥܣܟܪܝܬܐ، ܦܠܚܝܬܐ. ܗܘܐ ܠܝ ܦܠܚܐ. ܩܡ ܫܩܠܝ ܠܝ ܩܕ ܦܝܫܢ ܐܚܝܕܐ، ܐܚܝܕܐ ܝܥܢܝ أفسر، ضابط. ܐܝܢܐ ܒܬܪ ܐܫܬܐ ܝܪ̈ܚܐ ܐܡܪܘܢ ܩܬܝ ܐܬܢ ܠܐ ܥܒܕܚ ܠܘܟ أفسر. ܡܢ ܐܠܗܐ ܒܥܝܢ ܗܘܐ ܠܗ، ܣܒܒ ܐܢܐ ܬܚܡܢܝ ܐܢ ܦܝܫܢ ܐܚܝܕܐ، ܠܐ ܡܨܢ ܦܠܚܢ ܓܘ ܦܪܣ ܩܠܐ ܘܐܢܐ ܐܚܝܕܐ. ܒܪܦܝ ܠܝ ܚܕ ܕܘܟܬܐ ܪܚܩܐ ܠܐ ܡܨܢ. ܐܝܢܐ ܐܢ ܗܘܢ ܦܠܚܐ ܥܝܕܝܐ، ܟܠ ܐܘܪܚܐ ܡܨܢ ܐܬܢ ܠܒܓܕܕ ܘܦܠܚܢ ܘܐܝܡܢ ܒܥܝܢ ܒܐܙܠܢ ܒܐܬܢ، ܦܫܘܠܝ ܠܐ ܫܒܩܢܗ ܦܪܣ ܩܠܐ. ܘܗܪ ܒܕܗܝ ܥܕܢܐ ܩܡ ܝܗܒܝ ܠܢ ܗܩܐ ܕܫܘܠܢ ܕܐܝܬ ܗܘܐ ܠܝ ܪܘܫܡܝܐ، ܠܐ ܗܩܐ ܕܚܕ ܦܠܚܐ. ܚܕ ܦܠܚܐ ܫܩܠ ܗܘܐ 4 ܕܝܢܪ̈ܐ ܘܚܕܟܡܐ، 4 ܕܝܢܪ̈ܐ، ܝܥܢܝ ܩܘܪܒܐ ܕ4، ܠܐ، ܒܝܪܚܐ 4 ܕܝܢܪ̈ܐ، ܝܥܢܝ 12 ܕܘܠܪ̈ܐ. ܗܝ ܥܕܢܐ 12، 13 ܕܘܠܪ̈ܐ ܝܗܘܐ ܗܩܐ ܕܚܕ ܦܠܚܐ. ܐܝܢܐ ܐܢܐ ܠܐ، ܐܢܐ ܝܗܒܝ ܗܘܐ ܠܝ ܗܩܝ ܡܢ ܫܘܠܐ ܕܐܝܬ ܗܘܐ ܠܝ ܐܝܟ ܦܠܚܐ ܦܪܣ ܩܠܐ. ܗܠ ܦܪܩ ܠܝ ܐܘܦ ܥܣܟܪܝܐ ܦܪܩܐ ܠܝ، ܫܢܬܐ ܕܐܢܐ ܚܫ ܠܝ ܠܥܣܟܪܝܐ 1975، ܘܦܪܩܐ ܠܝ 1977. ܝܥܢܝ ܐܝ ܓܪܓ ܥܒܕܚ ܗܘܐ ܚܕ ܫܢܬܐ ܘܦܠܓܐ، ܣܒܒ ܐܚܢܢ ܝܘܚ ܗܘܐ ܦܪܩܐ ܒܝܬ ܨܘܒܐ. ܐܝܢܐ ܩܡ ܡܙܝܕܝ ܠܗ ܣܒܒ ܐܝܬ ܗܘܐ ܚܕ ܒܘܠܒܠܐ ܗܘܝܐ ܝܗܘܐ ܗܕ شيعة، شيعة ܕكربلاء ونجف، ܗܘܝܐ ܝܗܘܐ ܚܕ ܒܘܠܒܠܐ ܬܡܐ، ܦܚܘܟܡܐ ܩܡ ܡܬܒ ܠܢ ܓܘ إنذار، ܝܥܢܝ ܙܗܝܪܘܬܐ، ܥܒܕ ܠܢ ܐܪܒܥܐ ܝܪ̈ܚܐ ܒܙܘܕܐ. ܐܝܢܐ ܐܢܐ ܗܪ ܒܕܗܝ ܥܕܢܐ ܟܐ ܟܬܒܢ ܗܘܐ، ܟܬܒܢ ܗܘܐ ܬܝܐܬܪ، ܟܬܒܢ ܗܘܐ ܙܡܪ̈ܝܬܐ، ܟܬܒܢ ܗܘܐ، ܟܐ ܙܡܪܢ ܗܘܐ ܓܘ ܦܪܣ ܩܠܐ، ܐܝܬ ܙܡܪ̈ܝܬܐ ܓܘ ܦܪܣ ܩܠܐ. ܝܥܢܝ ܐܢܐ ܫܘܠܢ̈ܐ ܥܒܕܘܝܬ̈ܐ ܚܦܝܛܘܬ̈ܐ ܕܐܝܬ ܠܝ ܒܗܝ ܥܕܢܐ، ܐܢܐ ܗܡܙܘܡܢ ܟܠ ܡܢܕܝ ܒܥܕܢܐ ܝܥܢܝ. ܗܠ ܦܪܩ ܠܝ ܥܣܟܪܝܐ، ܕܥܪܝ ܠܫܘܠܝ، ܐܝܢܐ ܐܝܬ ܠܝ ܫܘܠܐ ܐܢܐ، ܕܥܪܝ ܠܫܘܠܝ، ܠܐ ܡܫܟܚܢܝ ܚܕ ܫܘܠܐ ܐܚܪܢܐ. ܝܥܢܝ ܫܘܠܝ ܗܘܝܐ ܝܠܗ ܡܢ ܝܘܡܐ ܕܒܪܐ ܠܝ ܗܠ ܐܕܝܘܡ ܝܘܡܐ، ܐܢܐ ܟܐ ܦܠܚܢ ܐܚܟܝ ܒܠܫܢܐ ܣܘܪܝܝܐ، ܒܠܫܢܐ ܕܣܘܪܬ، ܒܠܫܢܐ ܐܬܘܪܝܐ. ܠܐ ܝܘܢ ܦܠܝܚܐ ܚܕ ܫܘܠܐ ܐܚܪܢܐ. ܠܐ ܝܘܢ ܦܠܝܚܐ ܠܐ مهندس، ܠܐ دكتور، ܠܐ ܐܘ ܦܠܚܐ ܕܐܡܪܚ ميكانيك ܐܘ ܚܕ ܡܢܕܝ. ܠܐ. ܐܢܐ ܫܘܠܝ ܗܘܝܐ ܝܠܗ، ܝܥܢܝ ܚܝܘܬܝ ܗܘܝܬܐ ܝܠܗ، ܠܚܡܝ ܗܘܝܐ ܝܠܗ ܒܠܫܢܐ ܕܣܘܪܬ. ܦܪܣ ܩܠܐ. ܦܦܠܚ ܠܝ ܓܘ ܦܪܣ ܩܠܐ ܘܕܥܪܝ ܘܫܘܪܐ ܠܝ ܦܠܚܐ. ܝܥܢܝ ܚܦܝܛܘܬܝ ܙܝܕ ܠܗ ܓܘ ܦܪܣ ܩܠܐ، ܫܘܠܢ̈ܝ ܙܝܕ ܠܗܘܢ ܓܘ ܦܪܣ ܩܠܐ، ܥܒܕܢ ܗܘܐ ܡܢܕܝܢ̈ܐ ܐܚܪ̈ܢܐ ܕܐ ܓܘ ܦܪܣ ܩܠܐ. ܗܠ ܫܢܬܐ ܕ1978، ܫܩܠ ܠܝ ܦܣܣܐ ܩܕ ܦܠܛܢ ܠܒܕܪ. ܐܝܢܐ ܬܚܡܢܬܝ ܝܗܘܐ ܩܕ ܦܠܛܢ ܘܠܐ ܕܝܪܢ. ܐܝܢܐ ܚܫ ܠܝ ܠܐܬܪܐ ܕܝܘܢܢ، Greek، ܘܚܙܐ ܠܝ ܐܚܘܠܬܐ ܕܣܘܪ̈ܝܐ، ܪܒܐ ܐܝܬ ܗܘܐ ܣܘܪ̈ܝܐ ܬܡܐ. ܟܠܝܗܝ ܡܘܫܚܛܐ ܥܪܝܩܐ ܡܢ ܐܬܪܐ ܕܥܝܪܩ، ܒܥܝ ܐܙܠܝ ܠܐܡܪܝܟܐ ܘܐܙܠܝ ܕܘܟܢ̈ܐ ܐܚܪ̈ܢܐ، ܐܘܣܬܪܠܝܐ. ܐܚܘܠܬܐ ܠܐ ܝܗܘܐ ܨܦܝܝ، ܠܐ ܩܡ ܒܣܡܐ ܠܝ، ܐܝܢܐ ܚܫ ܠܝ ܠܕܢܡܪܟ ܩܕ ܐܬܢ ܗܘܐ ܠܣܘܝܕܢ. ܗܪ ܫܢܬܐ 78. ܐܝܢܐ ܠܐ ܡܨܐ ܠܝ ܥܒܪܢ ܠܣܘܝܕܢ. ܝܥܢܝ ܩܡ ܡܘܕܝ ܠܗ ܚܫܟܐ ܩܡ ܥܝܢܝ، ܠܐ ܝܠܗ ܙܚܡܬ ܝܠܗ ܘܠܐ ܡܨܬ ܘܠܐ ܡܨܬ ܚܝܪܚ ܠܘܟ ܠܐ ܡܘܕܝ. ܩܡ ܠܝ ܦܝܫ ܠܝ ܡܓܒܘܪ ܕܥܪܝ ܠܐܬܪܐ، ܕܥܪܝ ܠܥܝܪܩ ܠܫܘܠܝ ܡܢܕܪܫ. ܝܥܢܝ ܠܐ ܓܘ ܝܘܢܢ ܦܝܫ ܠܝ ܘܠܐ ܓܘ ܕܢܡܪܟ ܦܝܫ ܠܝ ܘܠܐ ܠܣܘܝܕ ܐܬܐ ܠܝ. ܩܡ ܠܝ ܕܥܪܝ، ܦܝܫ ܠܝ ܡܓܒܘܪ ܕܥܪܝ ܠܐܬܪܐ. ܚܕܐ ܓܗܐ ܐܚܪܬܐ. ܐܝܬ ܗܘܐ ܠܝ ܩܛܪ̈ܐ ܐܢܐ، ܐܝܬ ܗܘܐ ܠܝ ܩܛܪ̈ܐ ܡܢ ܫܘܠܛܢܐ، ܡܢ ܐܢܫ̈ܐ ܦܠܚ̈ܐ ܕܦܪܣܩܠܐ، ܝܥܢܝ ܠܐ ܛܥܢܬܐ ܒܥܝܢܐ ܝܗܘܐ، ܝܥܢܝ ܗܕܟܐ ܟܬܒܝ ܗܘܘ ܐܠܝ ܚܕܟܡܐ ܪܦܘܪ̈ܬܐ، ܚܕܟܡܐ ܡܢܕܝܢ̈ܐ. ܐܝܢܐ ܐܢܐ ܠܐ ܡܣܡܢ ܗܘܐ ܒܠܐ ܣܒܒ ܠܐ ܝܗܘܐ ܫܪܝܪܐ، ܝܥܢܝ ܠܐ ܙܕܥܢ ܗܘܐ. ܗܠ 79، ܩܕܡ 79، ܝܥܢܝ ܐܝܡܢ ܒܬܪ ܡܐ ܕܥܪܝ، ܐܢܐ ܐܡܪܝ ܐܝܬ ܗܘܐ ܠܢ ܚܕ ܡܕܒܪܢܐ ܕܦܪܣܩܠܐ، ܝܥܢܝ ܚܕ ܐܢܫܐ ܓܘܪܐ ܒܫܢ̈ܐ ܝܗܘܐ. ܐܠܗܐ ܡܢܝܚ ܠܗ، ܐܕܝܐ ܡܢܝܚܐ ܝܠܗ، ܣܠܝܡܢ ܐܘܪܘ، ܫܡܫܐ ܕܥܘܡܪܐ ܝܗܘܐ، ܝܥܢܝ ܠܐ ܝܗܘܐ ܗܘ ܐܢܫܐ ܕܝܕܥ ܠܫܢܐ، ܝܕܥ ܠܫܢܐ ܕܣܘܪܬ ܐܝܢܐ ܕܥܘܡܪܐ. ܠܫܢܐ ܕܥܘܡܪܐ ܚܕ ܝܠܗ، ܘܠܫܢܐ ܕܗܡܙܡܬܐ ܘܫܩܠܬܐ ܘܝܗܒܠܬܐ ܚܕ ܐܚܪܢܐ ܝܠܗ. ܕܟܬܒܬܐ ܕܐܪܬܝܟܠܐ ܐܘ ܟܬܒܬܐ ܕܡܢܕܝܢ̈ܐ ܡܠܘܐܐ ܘܗܕܟܐ ܡܢܕܝܢ̈ܐ، ܚܕ ܠܫܢܐ ܐܚܪܢܐ ܝܠܗ، ܠܐ ܝܠܗ ܗܘ ܠܫܢܐ ܕܥܘܡܪܐ. ܩܕܝܫܐ ܐܠܗܐ، ܩܕܝܫܐ ܚܠܬܢܐ. ܠܐ ܝܠܗ ܗܘ ܠܫܢܐ. ܦܐ ܐܘܢ ܠܝܬ ܗܘܐ ܠܗ ܣܗܕܘܬܐ، ܠܝܬ ܗܘܐ ܠܗ، ܠܐ ܝܗܘܐ ܩܪܝܐ ܪܒܐ. ܒܩܢ ܠܗ ܚܕ ܡܢܕܝ ܒܘܬ ܕܝܗ، ܝܥܢܝ ܐܘܢ ܚܕܐ ܓܗܐ ܦܫܘܩܐ ܝܗܘܐ ܚܕ ܡܢܕܝ ܒܘܬ، ܝܥܢܝ ܦܘܫܩ ܠܗ ܚܠܛܐ. ܣܒܒ ܦܘܫܩ ܠܗ ܒܗܦܟܐ ܕܝܗܘܐ. ܣܒܒ ܠܐ ܝܗܘܐ ܒܝܕܥܝܐ ܠܫܢܐ ܥܪܒܝܐ ܠܣܘܪܬ. ܘܒܘܬ ܗܕܟܐ ܝܥܢܝ ܐܢܐ ܐܬܐ ܠܝ ܚܕܐ ܓܡܥܬܐ ܡܢ ܡܕܒܪܢܐ، ܐܡܪܝ ܩܬܗ، ܐܢܐ ܠܐ ܝܘܢ ܪܙܝ ܠܡܕܒܪܢܐ ܕܝܢ، ܣܒܒ ܫܘܠܐ ܠܒܬܪܐ ܝܠܗ ܒܪܚܫܐ، ܦܐ ܒܥܝܢ ܥܒܕܚ ܫܘܚܠܦܐ، ܝܥܢܝ ܓܒܚ ܚܕ ܐܚܪܢܐ ܡܕܒܪܢܐ. ܐܚܪܝܫܐ ܐܡܝܪܗ ܩܬܝ ܒܬ ܐܬܝܬ؟ ܐܡܪܝ ܗܐ، ܐܢ ܩܒܠܝ ܚܒܪ̈ܘܬܝ ܗܐ ܩܡܘ ܠܐ. ܩܡ ܥܒܕ ܠܝ ܐܢܐ ܡܕܒܪܢܐ ܕܦܪܣܩܠܐ ܕܒܓܕܕ ܒܠܫܢܐ ܣܘܪܝܝܐ. ܡܢ ܕܗܝܓܗ. ܘܦܝܫ ܠܝ ܚܪܬܐ ܡܢܕܪܫ ܗܪ ܐܘܢ، ܗܪ ܗܘ ܐܢܫܐ. ܘܚܕܟܡܐ ܐܚܪ̈ܢܐ. ܠܐ ܛܥܢ ܠܗ ܥܝܢܝ ܡܝ̈ܐ، ܫܘܪܐ ܠܗܘܢ ܒܟܬܒܐ ܐܠܝ ܪܦܘܪ̈ܬܐ. ܝܕܥܬ ܓܘ ܦܪܣܩܠܐ، ܓܪܓ ܟܠ ܐܢܫܐ ܗܘܐ ܗܘܐ ܡܢ ܓܒܐ ܕܫܘܠܛܢܐ. ܦܐ ܐܢܐ ܠܐ ܝܘܢ ܗܘܐ، ܒܣ ܐܬܐ ܠܗܘܢ ܚܠܨ ܠܗܘܢ ܐܠܝ، ܝܥܢܝ ܩܡ ܥܒܕܝ ܠܝ ܡܓܒܘܪ ܩܕ ܦܝܫܢ ܥܡܝܗܝ. ܐܝܢܐ ܡܢܕܪܫ، ܝܥܢܝ ܠܐ ܗܘܐ ܠܝ ܠܐ ܡܢ ܠܒܝ، ܘܠܐ ܓܘܪܒ ܠܝ ܕܥܒܪܢ ܓܘܝܗܝ، ܕܚܒܛܢ ܓܘܝܗܝ، ܕܦܠܚܢ ܥܡܝܗܝ. ܦܐ ܩܡ ܠܗ ܚܕܟܡܐ ܚܪܒܘܫܐ، ܝܥܢܝ ܓܘ ܗܕܐ ܒܒܟܬܘܬܐ ܐܠܝ. ܚܕ ܡܢܝܗܝ ܐܗܐ ܐܢܫܐ. المهم ܟܬܒ ܠܗ ܐܠܝ، ܚܪܬܐ ܩܡ ܡܙܕܥ ܠܝ، ܝܥܢܝ ܚܕ ܗܘ ܡܫܬܐܠܢܐ ܕܝܗܘܐ ܬܡܐ، ܝܗܘܐ ܚܒܪܐ ܕܒܪܘܢܐ ܕܚܠܬܝ. ܐܡܝܪܗ ܨܒܪܝ، ܐܢܐ ܐܬܝܐ ܝܢܐ ܪܦܘܪ̈ܬܐ ܐܠܘܟܘܢ، ܐܢܐ ܪܦܘܪ̈ܬܐ ܡܣܩܢ ܠܗ ܠܥܠ، ܐܬܢ ܚܪܝܫܐ ܒܕܒܩܝ ܠܘܟ، ܘܒܠܟܐ، ܝܥܢܝ، ܠܐ ܫܒܩܝ ܠܘܟ. ܦܐ ܐܢܐ ܙܕܥ ܠܝ، ܕܘܙܘܬܐ ܙܕܥ ܠܝ. ܐܡܝܪܗ ܒܣ ܐܢܐ ܕܝܘܢ ܚܘܡܝܐ ܐܢܐ، ܝܥܢܝ ܫܕܝܩܐ ܠܝ، ܪܦܝ ܠܝ، ܣܒܒ ܝܕܥܢ ܐܬܢ ܕܐܟܝ ܝܘܬ، ܡܢܝ ܝܘܬ، ܘܝܕܥܢ ܒܪܘܢܐ ܕܚܠܬܘܟ ܚܒܪܝ ܝܠܗ، ܝܥܢܝ. ܐܡܪܝ ܒܣܡܐ ܓܢܘܟ، ܒܣܝܡܐ ܪܒܐ. المهم، ܗܝ ܥܕܢܐ ܩܡ ܠܝ ܐܢܐ، ܡܘ ܥܒܕ ܠܝ؟ ܡܘܫܟܚ ܠܝ ܚܕܐ ܒܪܬܐ ܩܐ ܓܢܝ ܬܡܐ، ܩܘܪܪܢ ܓܘܪܚ ܘܦܠܛܚ. ܪܒܝ ܣܒܪܝ، ܠܐܟܐ ܐܬܐ ܠܢ ܣܘܝܕܢ. ܐܬܐ ܠܘܟܘܢ ܣܘܝܕܢ. 79. 79. ܐܕܝܐ ܡܢ ܩܕܡ ܕܐܬܝܬܘܢ ܠܣܘܝܕܢ، ܪܒܐ ܗܡܙܡܢ̈ܐ ܝܬܘܢ ܝܠܘܟܘܢ، ܐܢܐ ܡܢܗܘܪܐ ܝܘܢ. ܐܕܝܐ ܐܢ ܒܥܝܬܘܢ ܡܢܕܪܫ ܡܢ ܚܕ ܡܢܝܚܬܐ ܟܪܝܬܐ ܕܥܪܚ ܠܕܐܢܝ ܒܩܪܚ ܠܗܘܢ، ܚܪܬܐ ܒܬ ܐܬܚ ܠܐܬܪܐ ܕܣܘܝܕܢ، ܩܕ ܐܚܬܘܢ ܪܒܐ ܪܒܐ ܦܘܠܚܢܐ ܫܦܝܪܐ ܗܘܝܘܟܘܢ ܓܘ ܕܐܗܐ ܐܬܪܐ، ܘܓܘ ܒܓܕܕ ܗܘܝܘܟܘܢ ܦܘܠܚܢܐ ܫܦܝܪܐ، ܒܕܥܪܚ ܐܠܗ. ܗܠܒܬ ܐܗܐ ܚܕ ܬܫܥܝܬܐ ܝܠܗ، ܝܥܢܝ ܐܢܐ ܗܡܙܘܡܐ ܬܫܥܝܬܐ ܕܓܢܝ، ܐܝܢܐ ܡܢܗ ܝܠܗ ܬܫܥܝܬܐ ܕܦܪܣܩܠܐ، ܝܠܗ ܬܫܥܝܬܐ ܕܠܫܢܐ، ܝܠܗ ܬܫܥܝܬܐ ܐܘܡܬܢܝܬܐ. ܒܘܬ ܓܢܘܟܘܢ ܚܕ ܡܢܕܝ ܠܐ ܐܡܪܘܟܘܢ، ܐܕܝܐ ܗܩܘܝܐ ܝܘܚ ܩܕ ܡܘܒܝܕܐ ܝܬܘܢ ܦܘܠܚܢܐ ܣܦܪܝܐ، ܐܘܡܬܢܝܐ ܘܡܪܕܘܬܢܝܐ. ܪܒܝ ܣܒܪܝ ܡܛܐ ܠܢ ܫܢܬ 1979، ܩܕ ܐܚܬܘܢ ܡܢ ܥܝܪܩ ܦܠܛܐ ܝܬܘܢ ܘܐܬܝܬܘܢ ܓܘ ܓܠܘܬܐ. ܐܝܢܐ ܡܢ ܩܕܡ ܦܠܛܝܬܘܢ ܐܝܬܠܝ ܚܕܟܡܐ ܗܡܙܡܢ̈ܐ ܘܚܕܟܡܐ ܒܘܩܪ̈ܐ، ܐܢ ܗܘܝܐ ܓܘܒܝܬܘܢ ܥܠܝܗܝ. ܚܕ، ܐܚܬܘܢ ܐܡܝܪܘܟܘܢ ܚܬܘ̈ܬܝ ܘܐܚܘܢܘ̈ܬܝ. ܒܒܐ ܝܡܐ ܕܝܘܟܘܢ، ܐܠܗܐ ܡܢܚ ܠܗܘܢ، ܡܝܩܪܐ ܝܥܩܘܒ، ܒܣ ܐܠܗܐ ܡܢܚ ܠܗ ܡܝܬܢ ܟܠ ܚܕ ܡܢܢ. ܐܝܬ، ܒܒܐ ܝܡܐ ܕܝܘܟܘܢ ܗܪ ܡܢ ܙܟܘ ܐܬܝܐ ܝܢܐ ܝܢ ܒܒܐ ܕܐܢܝ ܐܬܝܐ ܝܢܐ ܡܢ ܕܘܟܢ̈ܐ ܐܚܪ̈ܢܐ ܫܪܝܐ ܝܢܐ ܓܘ ܙܟܘ؟ ܘܬܢܝ ܡܢ ܟܡܐ ܚܬܘ̈ܬܐ ܐܚܘܢܘ̈ܬܐ ܝܬܘܢ، ܐܢ ܒܥܝܬܘܢ ܫܡܢ̈ܐ ܡܕܟܪܝܬܘܢ ܠܗ ܐܚܬܘܢ. ܪܒܐ ܒܬ ܚܕܐ ܩܕ ܐܘܦ ܐܢܝ ܙܐ ܝܕܥܝ ܩܕ ܡܢܝ ܝܢܐ ܘܐܝܟܐ ܒܚܝܐ ܝܢܐ. ܐܗܐ ܬܫܥܝܬܐ ܕܝܝ ܝܠܗ، ܬܫܥܝܬܝ، ܬܫܥܝܬܝ ܓܪܓ ܟܠ ܡܢܕܝ ܗܘܐ ܦܫܝܩܐ ܘܫܪܝܪܐ ܘܫܛܪܘܬܐ ܝܥܢܝ. ܦܐ ܐܢܐ ܒܒܝ ܝܠܗ ܒܪܝܐ ܫܢܬܐ ܕ1899. ܐܚܬܘܢ ܝܢܐ ܘܪܩܐ ܗܕܟܐ ܡܪܐ. ܐܝܢܐ ܒܠܟܐ ܒܘܫ ܓܘܪܐ ܝܠܗ، ܒܠܟܐ ܒܘܫ ܙܥܘܪܐ ܝܠܗ. ܐܢܐ ܠܐ ܝܕܥܢ. ܐܚܟܝ ܐܝܬܠܝ ܝܕܥܬܐ إنه ܒܒܝ ܐܬܝܐ ܝܠܗ ܡܢ ܗܕܝܐ ܝܐܡܪܝ ܠܗ ܬܘܪܟܝܐ، ܒܥܕܢܗ ܠܐ ܝܗܘܐ ܬܘܪܟܝܐ. ܐܬܪܐ ܥܘܬܡܢܝܐ ܝܗܘܐ. ܡܢ ܚܕ ܡܬܐ ܐܬܐ ܠܗ ܓܘ ܓܙܪܬܐ ܕܬܘܪܟܝܐ، ܘܝܠܗ ܣܠܘܦܝ. ܝܥܢܝ ܝܣܩܚ ܗܘܐ ܠܓܪܐ ܕܒܝܬܢ ܓܘ ܙܟܘ، ܝܥܢܝ ܠܐ ܡܒܝܢܐ ܡܬܐ، ܐܝܢܐ ܡܒܝܢ ܫܘܦܗ ܕܘܟܬܗ ܕܐܝܟܐ ܝܠܗ، ܬܡܘ ܝܠܗ ܡܬܢ، ܝܐܡܪܝ ܗܘܐ ܠܗ ܘܣܛܐ. ܘܣܛܐ. ܒܩܪܒܐ، ܝܥܢܝ حرب ܦܠܫܐ ܬܒܝܠܝܐ ܩܕܡܝܐ، ܡܘܫܚܛ ܠܗܘܢ ܡܢ ܒܬܪ ܩܛܠܐ ܕܗܘܐ ܠܗ ܡܢ ܡܬܐ ܕܒܒܝ ܕܐܢܝ، 33 ܓܢܬ̈ܐ ܐܬܐ ܠܗܘܢ ܩܛܠܐ ܓܘ ܦܪܡܢ ܕ15 ܗܠ 18. 33 ܓܢܬ̈ܐ ܡܢ ܡܬܐ ܕܝܗ ܡܢ ܘܣܛܐ ܐܚܟܝ ܐܬܝܐ ܝܢܐ ܠܩܛܠܐ. ܘܐܗܐ ܐܝܬܢ ܚܕ ܣܗܕܐ ܕܥܝܢܐ ܚܙܝܐ ܠܗ ܒܓܢܗ، ܐܘܢ ܝܠܗ ܒܟܬܒܐ ܐܘܐ ܡܢܕܝ. ܐܝܬܠܝ ܚܕ ܐܫܛܪܐ ܒܘܬ ܕܐܗܐ ܡܢܕܝ، ܐܝܬܠܝ ܟܬܒܬܐ ܒܘܬ ܕܐܘܐ ܡܢܕܝ. ܦܒܐܡܪܐ ܝܠܗ ܡܢ ܘܣܛܐ 33 ܓܘܢܩ̈ܐ ܐܘܪ̈ܙܐ ܩܛܝܠܝ ܠܗܘܢ. ܦܒܒܝ ܐܝܬ ܗܘܐ ܠܗ ܒܐܡܪܐ 14 ܫܢ̈ܐ، ܥܪܩ ܠܗ، ܩܡ ܡܪܩܝ ܠܗ، ܩܡ ܡܪܩ ܠܗ ܡܡܘܢܐ، ܡܡܘܢܐ ܗܘܪܡܙ. ܩܡ ܡܪܩ ܠܗ، ܩܡ ܡܝܬܐ ܠܗ ܠܙܟܘ. ܦܡܢ ܕܗܝܓܗ ܐܚܢܢ ܚܝܢ̈ܐ ܕܙܟܘ ܝܘܚ، ܠܐ ܝܘܚ ܕܡܬܐ ܕܘܣܛܐ. ܗܕ ܝܬܝܒܐ ܚܕ ܡܢ ܡܬܘ̈ܬܐ ܐܘܦ ܐܝ ܕܙܟܘ، ܕܓܙܪܬܐ، ܕܬܘܪܟܝܐ، ܗܝ ܥܕܢܐ ܠܝܬ ܗܘܐ ܬܘܪܟܝܐ، ܝܗܘܐ ܥܘܬܡܢܝܐ. ܦܐ ܐܚܟܝ ܫܘܪܘܢ ܡܢ، ܝܥܢܝ ܡܨܬ ܐܡܪܬ ܚܕ 15 ܟܝܠܘܡܬܪ̈ܐ ܗܕܟܐ ܒܝܠ ܡܬܐ ܘܙܟܘ. ܗܕܟܐ ܡܢܕܝ ܝܠܗ، ܝܥܢܝ. ܝܥܢܝ، ܬܢܚ ܠܬܚܘܡܐ. ܝܐ، ܬܚܘܡܐ. ܦܐ ܐܝܡܢ ܡܬܒ ܠܗܘܢ ܬܚܘܡܐ، ܗܘܐ ܠܗ ܥܝܪܩ، ܗܘܐ ܠܗ ܬܘܪܟܝܐ، ܐܗܐ ܢܗܪܐ ܕܐܙܠܐ. ܢܗܪܐ ܕܐܙܠܐ، ܥܡ ܢܗܪܐ ܕܚܒܘܪ، ܐܢܝ ܬܦܩܝ ܝܥܒܕܝ ܕܩܠܬ. ܫܬܐܣܝ ܕܩܠܬ. ܝܥܢܝ ܝܠܗ ܚܒܘܪ ܕܙܟܘ، ܥܡ ܐܙܠܐ ܕܝܬܐ ܐܘܦ ܗܘ ܡܢ ܬܘܪܟܝܐ، ܟܐ ܥܒܪ ܓܘ ܥܝܪܩ، ܟܣ ܡܬܐ ܕܐܒܪܗܝܡ ܚܠܝܠ، ܕܝܠܗ ܢܘܩܙܐ ܕܬܚܘܡܐ ܒܝܠ ܥܝܪܩ ܘܬܘܪܟܝܐ، ܗܕܝܐ ܓܫܪܐ ܐܝܬܢ، ܝܠܗ ܪܚܩܐ ܡܢ ܩܢܛܪܘܢ ܕܙܟܘ 10 ܟܝܠܘܡܬܪ̈ܐ ܐܚܟܝ. ܬܡܐ ܬܦܩܝ ܒܘܕܠܗ ܐܙܠܐ ܘܚܒܘܪ ܘܫܬܐܣܝ ܕܩܠܬ. ܕܩܠܬ ܟܐ ܥܒܪ ܚܕܟܐ ܠܐ ܝܠܗ ܓܘ ܣܘܪܝܐ، ܐܝܢܐ ܠܬܚܘܡܐ ܒܝܠ ܥܝܪܩ ܘܣܘܪܝܐ، ܟܣ ܦܝܫܒܘܪ، ܒܓܕܐ، ܐܢܝ ܡܬܘ̈ܬܐ ܕܥܝܪܩ ܝܢܐ، ܘܕܣܘܪܝܐ ܝܢܐ ܗܠܒܬ، ܡܢ ܬܡܐ ܘܚܪܬܐ ܥܒܪ ܠܐܪܥܬܐ ܕܥܝܪܩ 100 ܓܘ 100. ܚܪܬܐ ܨܠܝ ܓܘܗ ܙܘܐ ܓܘܪܐ ܘܙܘܐ ܙܥܘܪܐ ܘܢܗܪ̈ܐ ܐܚܪ̈ܢܐ ܘܓܪܘܣ ܕܩܠܬ. ܐܗܐ ܝܠܗ، ܝܥܢܝ، ܒܒܝ ܡܢ ܬܡܐ ܝܠܗ ܐܬܝܐ. ܝܡܝ ܝܠܗ ܡܢ ܡܝܪ، ܡܢ ܘܐܢ، ܡܨܬ ܐܡܪܬ. ܡܢ ܘܐܢ. ܡܢ ܗܟܪܝ، ܡܢ ܗܟܪܝ ܐܢ ܓܒܢ̈ܐ، ܝܐ. ܝܡܝ ܝܠܗ ܡܢ ܡܝܪ، ܡܢ ܕܐܢܝ ܓܒܢ̈ܐ ܐܬܝܐ ܝܠܗ ܒܒܘܗ، ܐܘܦ ܐܘ ܥܪܝܩܐ ܝܠܗ، ܐܬܝܐ ܝܠܗ، ܚܝܐ ܝܠܗ ܓܘ ܒܝܬ ܕܪܘ. ܒܝܬ ܕܪܐ. ܒܝܬ ܕܪܐ ܝܠܗ ܡܥܢܝܘܗ ܝܠܗ ܚܕ ܡܬܐ ܥܬܝܩܬܐ ܝܠܗ ܗܠܒܬ. ܒܣ ܒܝܬ ܕܪܐ ܫܡܗ ܝܠܗ ܫܡܐ ܣܘܪܝܝܐ، ܗܠܒܬ ܣܘܪܬ ܝܠܗ. ܒܝܬ ܕܪܐ، ܝܥܢܝ ܕܘܟܬܐ ܕܩܪܒܐ، ܕܘܟܬܐ ܕܦܠܫܐ، ܕܘܟܬܐ ܕحرب. ܒܘܬ ܗܕܟܐ ܬܡܐ ܝܠܗ ܒܝܬ ܕܪܐ، ܘܙܟܘ ܦܝܫܠܗ ܙܟܘܬܐ، ܝܥܢܝ ܓܠܝܒܘܬܐ. ܝܥܢܝ ܙܐ ܐܢܝ ܟܡܐ ܐܝܬܠܗܘܢ ܐܣܘܪܐ ܒܐܘܕܠܐ، ܙܟܘܬܐ ܘܒܝܬ ܕܪܐ. ܒܝܬ ܕܪܐ ܝܠܗ ܕܘܟܬܐ ܕܦܠܫܐ، ܙܟܘܬܐ ܝܠܗ ܓܠܝܒܘܬܐ. ܝܥܢܝ ܗܘܝܐ ܝܠܗ ܚܕ ܦܠܫܐ ܘܗܘܝܐ ܝܠܗ ܓܠܝܒܘܬܐ. ܘܙܐ ܗܕܟܐ ܡܬܝܐ ܝܢܐ ܫܡܐ ܕܐܗܐ ܘܫܡܐ ܕܐܗܐ. ܐܝܢܐ ܙܟܘܬܐ ܝܠܗ ܥܬܝܩܬܐ. ܝܥܢܝ ܙܟܘ ܪܒܐ ܥܬܝܩܬܐ ܝܠܗ، ܐܝܬܢ ܡܢܕܝܢ̈ܐ ܕܐܬܘܪ̈ܝܐ ܓܘܗ. ܩܐ ܛܘܦܣܐ ܓܫܪܐ ܕܕܠܠܐ ܕܝܡܪܝ، جسر عباسي. ܗܝܟ ܥܕܢܐ ܠܐ ܝܠܗ عباسي. ܝܡܪܝ روماني، ܝܡܪܝ اسكندر ܝܠܗ ܒܢܝܐ ܐܝܡܢ ܕܦܠܫ ܗܘܐ ܡܢ ܐܬܪܐ ܕܦܪ̈ܣܝܐ، ܡܢ ܬܡܐ ܝܗܘܐ ܐܘܪܚܐ. ܐܘܦ ܐܗܐ ܠܐ ܝܠܗ ܫܪܝܪܬܐ، ܐܝܢܐ ܐܗܐ ܓܫܪܐ، أوكي، ممكن ܗܘܐ ܒܗܝ ܥܕܢܐ، ܐܝܢܐ ممكن ܕܝܠܗ ܩܕܡ ܕܗܝ ܥܕܢܐ ܕܐܝܬ ܗܘܐ. ܝܥܢܝ ܐܬܘܪ̈ܝܐ ܡܪܐ ܐܝܬܢ ܪܒܐ ܬܐܘܪ̈ܝܐ ܐܡܪܝ ܐܬܘܪ̈ܝܐ ܝܢܐ ܒܢܝܐ، ܐܝܢܐ ܠܝܬܢ ܐܫܛܪ̈ܐ ܡܙܒܛܝ ܐܗܐ ܡܢܕܝ. ܐܗܐ ܓܫܪܐ ܝܠܗ ܓܘ ܙܟܘ، ܓܘ ܡܕܝܢܬܐ ܕܙܟܘ. ܗܠ ܐܕܝܐ ܦܝܫܐ ܝܠܗ. ܗܠ ܐܕܝܐ ܦܝܫܐ ܝܠܗ، ܗܠܒܬ، ܪܒܐ ܦܝܫܐ ܝܠܗ ܘܐܕܝܐ ܕܘܢܐ ܚܕܟܐ ܚܕܟܐ ܒܘܫ ܡܣܘܡܐ ܒܠܐ ܐܠܗ. ܐܝܢܐ ܗܘ ܢܝܚܐ ܢܝܚܐ ܒܪܚܫܐ ܝܗܘܐ. ܗܠܒܬ ܩܨܬ ܕܕܠܠܐ ܝܕܝܥܬܐ ܝܠܗ، ܝܥܢܝ ܕܐܟܝ. ܗܪ ܐܙܡܪܬܐ ܕܩܕ ܒܙܢ ܕܠܠܐ، ܕܠܠܐ، ܗܪ ܡܢ ܬܡܐ ܐܬܝܬܐ. ܡܢ ܬܡܐ ܝܠܗ ܐܬܝܬܐ، ܝܐ. ܡܢ ܬܡܐ ܝܠܗ ܐܬܝܬܐ. ܡܢܝ ܟܬܝܒܐ ܝܠܗ ܙܡܪܬܐ ܕܕܠܠܐ؟ ܝܥܢܝ ܕܘܪܐ ܙܡܪܬܐ ܠܐ ܝܘܢ ܒܝܕܥܝܐ ܡܢܝ ܝܠܗ ܟܬܝܒܐ، ܐܚܟܝ ܐܝܬܢ ܩܨܬ ܝܡܪܝ ܠܗ، ܡܬܠܐ ܕܩܨܬ ܕܕܠܠܐ ܟܬܝܒܐ ܝܠܗ ܩܫܝܫܐ ܦܘܠܘܣ ܒܝܕܪܐ، ܒܝܕܪܢܝܐ، ܝܥܢܝ ܒܝܬ ܕܪܐ، ܡܢ ܕܗܝ ܡܬܐ ܝܠܗ، ܐܬܐ ܠܗ ܝܡܝ ܕܡܢ ܬܡܐ. ܗܘ ܩܫܐ ܡܝܬ ܠܗ ܒܫܢܬܐ 1974 ܒܚܫܒܢ ܓܘ ܙܟܘ، ܡܢܝܚ ܠܗ، ܝܗܘܐ ܚܕ ܡܢ ܦܩܘܕ̈ܐ ܕܩܘܡܐ ܩܘܪܕܝܐ، ܝܥܢܝ ثورة ܕܩܘܪܕܝܐ، ܗܘ ܝܗܘܐ ܚܕ ܡܢ ܕܐܢܝ ܦܩܘܕ̈ܐ ܕܝܗ، ܦܘܠܘܣ ܒܝܕܪܝ. ܝܥܢܝ ܝܕܝܥܐ ܝܠܗ ܗܘ ܒܐܪܙܘܬܐ، ܒܓܢܒܪܘܬܐ. ܐܘܐ ܒܫܢܬܐ 33 ܟܬܝܒܐ ܝܠܗ ܡܫܘܚܬܐ ܒܘܬ ܣܡܝܠܐ. 33 ܟܬܝܒܐ ܝܠܗ ܡܫܘܚܬܐ ܩܫܝܫܐ ܦܘܠܘܣ ܒܝܕܪܝ، ܘܩܪܝܐ ܝܠܗ ܓܘ ܦܠܓܐ ܕܒܓܕܕ. ܩܪܝܐ ܝܠܗ ܓܘ ܦܠܓܐ ܕܒܓܕܕ. ܘܐܗܐ ܡܫܘܚܬܐ ܝܕܝܥܬܐ ܝܠܗ ܘܦܪܝܣܬܐ ܝܠܗ، ܝܥܢܝ ܐܝܬܢ ܡܢܗ. ܐܗܐ ܩܫܐ ܦܘܠܘܣ ܒܝܕܪܝ ܚܪܬܐ ܩܡ ܚܫ ܠܗ ܠܣܘܪܝܐ، ܦܝܫ ܠܗ ܬܡܐ، ܥܒܕܐ ܚܠܡܬ ܩܐ ܟܠܕܝ̈ܐ ܩܬܘܠܝܩܝ̈ܐ ܕܣܘܪܝܐ. ܐܝܢܐ ܚܪܬܐ ܐܝܡܢ ܕܩܡ ܠܗ ܩܘܡܐ ܕܩܘܪܕܝܐ، ܦܠܫܐ ܕܩܘܪܕܝܐ، ܗܘ ܡܕܥܪܗ. ܗܘܐ ܠܗ ܥܡܝܗܝ، ܦܠܚܐ ܥܡܝܗܝ، ܩܐ ܝܘܬܪܢܐ ܐܘܡܬܢܝܐ، ܩܐ ܐܬܘܪ̈ܝܐ ܕܝܢ، ܝܥܢܝ. ܘܗܘ ܗܝܟ ܥܕܢܐ ܠܐ ܝܗܘܐ ܪܓܫܐ ܓܢܗ ܐܝܟ ܚܕ ܟܠܕܢܝܐ، ܝܥܢܝ ܐܚܟܝ ܐܬܘܪܝܐ، ܝܥܢܝ ܗܘ ܚܫܘ ܠܗ ܐܚܢܢ ܡܢ ܫܫܠܬܐ ܕܐܬܘܪ̈ܝܐ، ܝܥܢܝ ܗܕܟܐ. ܐܝܬ ܗܘܐ ܠܗ ܪܓܫܬܐ ܐܘܡܬܢܝܬܐ. ܦܐ ܐܘܐ ܩܫܐ ܦܘܠܘܣ ܒܝܕܪܝ، ܗܘ ܝܠܗ ܟܬܝܒܐ ܐܗܐ ܩܨܬ ܕܕܠܠܐ ܓܘ ܚܕ ܟܬܒܐ، ܐܝܬ ܠܗ ܟܬܒܐ، ܐܝܬ ܪܒܐ ܩܨܬ ܓܘܗ. ܦܐ ܚܕ ܡܢܗ ܝܠܗ ܐܗܐ ܕܠܠܐ. ܪܒܝ ܣܒܪܝ، ܐܕܝܐ ܕܥܪܚ ܡܢܕܪܫ ܠܒܪܝܐ ܒܘܬ ܐܒܗ̈ܐ ܕܝܘܟܘܢ، ܗܡܙܡܢ ܒܘܬ ܐܢܝ ܐܒܗ̈ܐ ܕܝܘܟܘܢ. ܐܚܟܝ ܠܐܟܐ ܚܕ ܡܢܕܝ ܒܩܪܚ ܡܢܘܟܘܢ ܩܕ ܝܬܘܢ ܓܢܘܟܘܢ ܐܕܝܐ ܟܬܒܐ، ܒܬ ܡܛܚ ܠܕܐܢܝ ܙܐ. ܩܡܘܕܝ ܐܢܝ ܙܡܪ̈ܐ ܕܝܢ، ܐܝܡܢ ܒܙܡܪܐ ܝܢܐ ܙܡܪ̈ܝܬܐ ܥܬܝܩ̈ܐ ܕܙܡܪ̈ܐ ܕܝܢ ܙܡܝܪܐ ܝܢܐ، ܐܕܝܐ ܡܘܢܝܚܐ ܝܢܐ ܓܘ ܕܐܢܝ ܙܘܝܚ̈ܐ ܕܒܚܙܝܐ ܝܘܚ ܒܙܡܪܐ ܝܢܐ ܙܡܪ̈ܝܬܐ ܕܡܢܚܐ ܕܪܘ ܐܫܥܝܐ ܘܐܠܝܙܒܬ، ܗܠܒܬ ܪܘܝܠ. ܗܝ. ܩܡܘܕܝ، ܚܕ، ܩܡܘܕܝ، ܕܬܪܝ، ܟܡܐ ܐܢܢܩܝܬܐ ܘܐܠܨܝܬܐ ܝܠܗ ܐܚܢܢ ܡܕܟܪܚ ܠܗܘܢ ܫܡܢ̈ܐ ܕܐܢܝ ܟܬܒ̈ܐ ܘܕܐܢܝ ܙܡܪ̈ܐ ܕܩܕ ܐܢܝ ܙܡܪ̈ܝܬܐ ܙܡܝܪܐ ܝܢܐ. ܐܕܝܘܡ ܐܚܢܢ ܒܐܝܩܪܐ ܓܘܪܐ ܒܣܝܩܐ ܝܘܚ ܘܙܡܪ̈ܝܬܐ ܒܙܡܪܐ ܝܘܚ، ܠܐ ܝܘܚ ܡܕܟܘܪܐ ܥܠ ܫܡܢ̈ܐ ܕܐܢܝ. ܐܗܐ ܟܡܐ ܩܕ ܬܚܡܢܬܘܟܘܢ ܕܐܟܝ ܓܪܓ ܕܘܣ ܐܗܐ ܕܘܙܘܬܐ ܝܠܗ ܠܐ ܝܕܥܬܐ، ܝܠܗ ܡܢ ܠܐ ܝܕܥܬܐ ܩܕ ܐܢܝ ܙܡܪ̈ܐ ܒܙܡܪܐ ܝܢܐ ܙܡܪ̈ܝܬܐ ܠܐ ܝܢܐ ܒܝܕܥܝܐ ܕܡܢܝ ܝܢܐ. ܐܚܟܝ ܫܡܝܥܐ ܝܢܐ. ܚܕ ܡܢܕܝ ܚܬܝܬܐ ܝܠܗ ܩܕ ܐܢܝ ܙܡܪ̈ܐ ܡܒܣܘܡܐ ܝܢܐ ܒܐܢܝ ܙܡܪ̈ܝܬܐ، ܒܚܡܠܐ ܝܢܐ ܒܐܢܝ ܙܡܪ̈ܝܬܐ، ܒܚܕܝܐ ܝܢܐ ܒܐܢܝ ܙܡܪ̈ܝܬܐ، ܡܚܘܒܐ ܝܢܐ ܐܢܝ ܙܡܪ̈ܝܬܐ، ܒܘܬ ܗܕܟ ܒܙܡܪܐ ܝܢܐ. ܘܠܐ ܠܐ ܙܡܪܝ ܗܘܘ ܠܗܘܢ. ܦܐܝܡܢ ܕܝܢܐ ܒܙܡܪܐ، ܓܪܓ ܡܕܟܪܝ ܗܝ ܒܨܘܪܬܐ، ܡܕܟܪܝ ܗܝ ܙܡܪܬܐ ܕܡܢܝ ܝܠܗ، ܡܢܝ ܝܠܗ ܟܬܝܒܗ، ܡܢܝ ܝܠܗ ܙܡܝܪܗ، ܡܢܝ ܝܠܗ ܡܬܐ ܗܘܙܗ، ܡܐܝܟܐ ܝܠܗ، ܕܐܟܝ ܝܠܗ. ܝܥܢܝ ܓܪܓ ܚܕ ܓܗܐ ܗܕܟܐ ܥܒܕܝ ܗܕܟܐ ܡܢܕܝ. ܝܥܢܝ ܐܝܢܐ ܠܐ ܝܘܢ ܒܝܕܥܝܐ ܓܘ ܡܫܬܘܬܐ، ܠܐ ܝܘܢ ܒܚܫܒܐ ܠܚܡܬܐ ܝܠܗ ܩܕ ܐܡܪܝ ܐܢܝ ܗܕܟܐ ܚܫܒܝ. ܒܣ ܡܥܡܘܠܐ ܝܠܗ ܠܚܡܬܐ، ܝܥܢܝ، ܐܢܝ ܗܕܟܐ ܚܫܒܝ، ܥܠ ܟܠ ܐܘ ܠܐ ܝܕܥܝ. ܠܐ ܝܕܥܝ، ܐܝܐ ܐܝܢܐ ܚܕ ܡܢܕܝ ܓܪܓ ܝܕܥܬ ܐܢܬ، ܒܥܝܢ ܡܕܥܢ ܐܗܐ ܡܢܕܝ ܩܐ ܬܫܥܝܬܐ ܝܠܗ ܕܐ. ܐܝܬܢ ܥܒܘܕ ܙܝܬܘܢܝ، ܚܕ ܟܬܒܐ ܐܬܘܪܝܐ ܡܥܪܒܝܐ ܗܠܒܬ، ܓܘ Germany ܝܠܗ، ܓܘ ܐܠܡܢܝܐ. ܐܗܐ ܥܒܝܕܐ ܝܠܗ ܚܕ ܟܬܒܐ ܗܕܟܐ ܓܘܪܐ ܒܘܬ ܡܘܣܝܩܝ ܐܬܘܪܝܬܐ ܣܘܪܝܝܬܐ. ܡܘܬܒܐ ܝܠܗ ܓܘܗ ܟܠܝܗܝ ܙܡܪ̈ܐ، ܙܡܪ̈ܝܬܐ، ܟܣܝܬ̈ܐ، CD، ܥܒܝܕܐ ܝܠܗ ܟܬܒܐ، ܐܝܢܐ ܐܝܬܢ ܓܘܗ ܒܨܝܪܘܝܬ̈ܐ. ܣܒܒ ܟܠ ܡܢܕܝ ܠܐ ܡܨܐ ܡܟܬܒ ܠܗ، ܠܐ ܝܕܥ ܟܠ ܡܢܕܝ. ܐܝܢܐ ܗܕܝܐ ܓܫܘܩܢ ܠܣܘܪܘܝܐ TV، ܕܝܠܗ ܦܪܣܐ ܟܠ ܫܒܬܐ ܚܕ ܚܘܪܙܐ، ܡܘܣܝܩܝ ܕܝܠܢ، ܫܡܐ ܕܐܗܐ ܚܘܪܙܐ ܝܠܗ ܡܘܣܝܩܝ ܕܝܠܢ. ܦܘܠܛܐ ܝܠܗ ܓܘ ܕܐܗܐ ܚܘܪܙܐ ܙܡܪ̈ܝܬܐ ܕܐܬܘܪ̈ܝܐ ܣܘܓܠ ܠܗ ܠCD، ܠܕܦܐ، ܫܢܬܐ ܕ1909 ܐܘ 19. ܠܐ ܝܠܗ ܠܒܠܝ. ܐܝܢܐ ܐܝܬܠܗ ܟܠ ܫܒܬܐ ܐܝܬܠܗ ܚܕ ܚܘܪܙܐ، ܝܗܡܙܡ ܒܘܬ ܡܘܣܝܩܝ ܕܝܠܢ. ܡܘܫܟܚܐ ܝܠܗ ܗܕܟ ܟܣܝܬ̈ܐ، ܗܕܟ CD، ܗܕܟ ܙܡܪ̈ܝܬܐ، ܐܘܦ ܣܓܠܐ. ܝܥܢܝ ܥܬܝܩܐ ܡܢ ܫܝܟܓܘ، ܡܢ ܕܘܟܢ̈ܐ ܐܚܪ̈ܢܐ، ܡܢ ܐܝܪܢ، ܡܢ ܐܘܪܘܦܐ، ܡܘܫܟܚܐ ܝܠܗ. ܘܟܠܗ ܦܠܘܛܐ ܝܠܗ. ܝܥܢܝ ܐܢܝ ܡܢܕܝܢ̈ܐ ܦܝܫܐ ܝܢܐ ܐܫܛܪ̈ܐ، ܗܝܟ ܚܕ ܠܐ ܡܨܐ ܣܢܕ ܚܕ ܙܡܪܬܐ ܥܒܕ ܠܗ ܩܐ ܓܢܗ. ܣܒܒ ܐܝܬܢ ܐܢܝ ܫܡܢ̈ܐ ܟܠܗ ܕܝܢܐ ܟܬܝܒ̈ܐ، ܡܢܝ ܝܠܗ ܙܡܪܐ، ܡܢܝ ܝܠܗ ܙܡܝܪܐ، ܡܢܝ ܝܠܗ ܟܬܝܒܐ ܐܗܐ ܙܡܪܬܐ. ܪܒܝ ܣܒܪܝ، ܐܢ، ܐܝܟ ܕܐܡܝܪܘܟܘܢ، ܐܢܝ ܙܡܪ̈ܐ ܕܝܢ ܝܢ ܠܐ ܝܢܐ ܒܝܕܥܝܐ، ܝܢ ܠܐ ܒܥܝ، ܐܝܢܐ ܣܗܡܐ ܙܘܕܐ ܠܐ ܝܢܐ ܒܝܕܥܝܐ، ܐܘܦ ܐܢܐ ܠܐ ܝܕܥܢ ܗܘܐ. ܐܝܬ ܩܕ ܕܠܠܐ ܡܢܝ ܙܡܝܪܗ ܝܠܗ، ܚܕ ܐܢܫܐ ܠܐ ܝܠܗ ܡܕܟܘܪܐ. ܐܝܢܐ ܐܢ ܐܕܝܘܡ ܙܡܪ̈ܐ ܕܝܢ ܩܕ ܒܣܝܩܐ ܝܢܐ ܓܘ ܚܕ ܙܘܝܚܐ، ܓܘ ܚܕ ܡܫܬܘܬܐ، ܒܙܡܪܐ ܝܢܐ ܩܐ 100 ܘ200، 300، ܚܕܟܡܐ 500 ܦܪ̈ܨܘܦܐ، ܐܢ ܡܕܟܪܝ ܩܐ ܕܐܢܝ، ܩܕ ܐܗܐ ܙܡܪܬܐ ܕܡܢܝ ܝܠܗ، ܫܡܐ ܡܕܟܪܝ، ܒܬܪ 30، 40 ܫܢ̈ܐ، ܝܘܒܠܐ ܒܬ ܐܬܐ، ܘܐܢܝ ܒܬ ܬܟܪܝ، ܠܐ ܐܚܟܝ ܩܐ ܙܡܪ̈ܐ ܕܐܕܝܘܡ، ܒܬ ܬܟܪܝ ܙܡܪ̈ܐ ܕܡܢ ܩܕܡ ܡܢܗ. ܐܗܐ ܚܛܪ ܝܠܗ ܬܫܥܝܬܐ. ܐܗܐ ܡܢܕܝ ܥܒܕܘ ܠܗ ܐܫܛܪ̈ܐ، ܐܗܐ ܡܝܩܪܐ ܥܒܘܕ ܙܝܬܘܢܝ، ܒܣ ܡܓܝܢ̈ܐ، ܐܢܐ ܡܢ ܕܐܟܐ ܒܝܗܒܢ ܫܠܡܐ ܘܚܘܒܐ ܘܐܝܩܪܐ ܩܐ ܕܐܗܐ ܦܘܠܚܢܐ ܓܢܒܪܐ ܕܝܠܗ ܒܥܒܕܐ. ܐܝܢܐ ܡܢܕܪܫ ܒܥܝ ܠܗ ܗܝܪܬܐ، ܐܢ ܐܝܬ ܐܢܫ̈ܐ ܕܡܨܝ ܗܝܪܝ ܠܗ ܓܘ ܕܐܗܐ ܡܢܕܝ، ܟܬܒܬܐ ܕܬܫܥܝܬܐ ܕܐܡܢ̈ܐ ܕܝܢ. ܪܒܐ ܒܬ ܚܕܚ ܩܕ ܐܗܐ ܡܝܩܪܐ ܡܘܚܒܐ ܟܬܒܐ ܘܣܝܘܡܐ ܟܠ ܫܘܠܢ̈ܐ ܕܝܠܗ ܥܒܕܐ، ܥܒܘܕ ܙܝܬܘܢܝ ܐܡܝܪܘܟܘܢ. ܐܢ ܒܚܙܝܐ ܝܠܗ ܘܐܢ ܐܝܬܠܘܟܘܢ ܐܚܬܘܢ ܬܠܝܦܘܢ ܕܝܗ، ܡܢܝܢܐ ܬܠܝܦܘܢ ܕܝܗ، ܐܚܢܢ ܡܨܚ ܐܢܐ ܐܚܟܝ ܚܘܪܝ ܝܠܗ ܓܘ Facebook، ܐܝܬܠܗ ܪܒܐ ܨܦܝܝ، ܐܚܬܘܢ ܩܬܢ ܡܕܥܝܡܘܢ ܠܗ، ܐܚܢܢ ܡܢ ܒܬܪ ܕܐܗܐ ܗܡܙܡܬܐ، ܗܝ، ܥܒܕܢ ܚܘܪܐ ܟܡܐ ܡܨܚ ܗܡܙܡܚ، ܕܥܒܕܚ ܠܗ ܬܠܝܦܘܢ، ܡܚܒܪܚ ܩܬܘܟܘܢ ܣܒܒ. ܘܐܢ ܐܙܠܬ ܣܘܪܘܝܐ TV، ܐܢܝ ܒܝܗܒܝ ܠܘܟ ܟܠ ܡܘܕܥܢܘܬܐ، ܣܒܒ ܬܡܐ ܝܠܗ ܥܒܕܐ ܚܘܪܙܐ. ܟܠ ܫܒܬܐ ܬܡܐ ܝܥܒܕ ܠܗ ܚܘܪܙܐ. ܗܝ، ܡܨܬ ܛܠܒܬ ܡܢܝܗܝ ܩܕ ܝܗܒܝ ܠܘܟ ܐܨܚܝܬ̈ܐ ܡܢ ܕܐܢܝ ܚܘܪܙܐ. ܪܒܐ ܨܦܝܝ. ܐܢܐ ܡܨܬ ܚܕܘܬܐ ܝܠܗ. ܡܣܒܒ ܚܕ ܡܢ ܢܝܫܐ، ܗܪ ܢܝܫܐ ܕܐܗܐ ܓܢܐ ܐܬܘܪܝܐ، ܐܗܐ ܝܠܗ ܩܕ ܢܛܪܚ ܫܡܢ، ܐܝܬܘܬܢ، ܝܘܪܬܢܐ. ܗܝ، ܣܦܪܝܘܬܢ، ܟܠ ܐܢܝ ܙܡܪ̈ܝܬܐ ܝܢܐ ܣܦܪܝܘܬܐ. ܐܢ ܐܚܢܢ ܐܘܐ ܚܕ ܡܢܕܝ ܥܓܒܢܐ ܝܠܗ ܥܒܝܕܐ، ܐܢܐ ܩܢܢ ܩܡ ܒܪܝܫ، ܝܥܢܝ ܠܐ ܝܕܥܢ ܗܘܐ ܐܢܐ ܗܕܟܐ ܡܢܕܝܢ̈ܐ ܐܝܬܢ. ܐܝܬܠܢ ܚܕ ܫܡܫܐ، ܡܘܕܝ ܫܡܗ، ܚܢܐ ܦܛܪܘܣ ܡܢ عراق. ܝܥܢܝ ܐܝܬܠܗ سجل ܠܙܡܪ̈ܝܬܐ ܕܬܘܕܝܬܐ ܗܕ ܥܘܡܪܐ ܘܗܕ ܚܘܒܐ. 1931. ܐܗܐ ܓܘ عراق ܝܠܗ. ܒܣ ܐܝܬܢ ܓܘ ܐܡܪܝܟܐ سجل ܝܢܐ ܪܒܐ. ܝܐ ܐܝܬܢ ܩܕܡ ܕܐܢܝ. ܪܒܝ ܣܒܪܝ، ܐܚܢܢ ܗܡܙܘܡܐ ܝܘܚ ܒܘܬ ܕܝܘܟܘܢ ܐܬܐ ܠܢ ܡܛܐ ܠܢ ܥܠ ܕܐܢܝ ܙܡܪ̈ܝܬܐ، ܒܘܬ ܙܡܪ̈ܐ، ܟܠ ܐܢܝ ܝܢܐ ܬܫܥܝܬܐ ܐܠܗ ܒܠܕܪܐ. ܐܕܝܐ ܗܘܡܙܡ ܠܘܟܘܢ ܒܘܬ ܚܘܒܐ. ܐܕܝܐ ܒܬ ܕܥܪܚ ܡܢܕܪܫ ܠܕܗܝ ܥܕܢܬܐ ܕܐܚܬܘܢ 17 ܫܢ̈ܐ ܗܘܝܘܟܘܢ ܝܠܗ ܒܢܦܠܐ ܝܬܘܢ ܒܚܘܒܐ، ܘܡܢ ܩܕܡ ܕܗܡܙܡܝܬܘܢ ܒܘܬ ܚܘܒܐ، ܗܡܙܘܡܘܢ ܒܘܬ ܐܒܗ̈ܐ ܕܝܘܟܘܢ، ܟܡܐ ܝܠ̈ܐ ܒܢܬ̈ܐ ܐܝܬ ܗܘܐ ܠܗܘܢ ܡܢܝ. Okay، ܐܢܐ ܒܒܝ ܓܒܝܪܐ ܝܠܗ ܬܪܬܝ ܢܫ̈ܐ، ܚܕ ܐܝܬ ܗܘܐ ܠܗ ܡܢܗ ܐܪܒܥܐ ܝܠ̈ܐ، ܚܪܬܐ ܫܩܝܠܐ ܝܠܗ ܝܡܝ. ܝܡܝ ܓܘܪܬܐ ܝܗܘܐ ܬܪܝ ܓܘܪ̈ܐ، ܗܘܐ ܠܗ ܐܪܡܠܬܐ، ܐܝܬ ܗܘܐ ܠܗ ܚܕ ܒܪܘܢܐ. ܚܪܬܐ ܗܘܐ ܠܝ ܐܢܐ ܘܐܢܝ ܕܝܢܐ ܒܣܘܪܐ ܡܢܝ. ܫܡܢ̈ܐ ܟܘ ܡܕܟܪܚ ܠܗܘܢ، ܗܕܝܐ ܡܢܘܟܘܢ. ܐܝܬ ܠܝ ܗܕܝܐ ܐܚܢܢ، ܐܝܬ ܠܝ ܬܪܝ ܐܚܘܢܘ̈ܬܐ ܓܘ ܐܡܪܝܟܐ، ܣܡܝ ܘܐܢܘܪ. ܚܕ ܓܘ ܫܝܟܓܘ، ܚܕ ܓܘ ܕܝܬܪܘܝܬ. ܘܐܝܬ ܠܝ ܚܕ ܚܬܐ ܕܐ ܓܘ ܕܝܬܪܘܝܬ، ܨܒܪܝܐ. ܐܢܝ ܓܘܪ̈ܐ ܝܢܐ ܡܢܝ، ܓܘܪ̈ܐ ܝܢܐ، ܪܒܐ ܓܘܪ̈ܐ ܒܫܢ̈ܐ ܝܢܐ. ܐܢܝ ܝܢܐ ܡܢ ܒܒܐ ܐܚܘܢܘ̈ܬܝ ܘܚܬܝ. ܘܐܝܬ ܗܘܐ ܠܢ ܚܕܐ ܚܬܐ ܐܚܪܬܐ ܓܘܪܬܐ ܕܟܠܢ، ܫܡܗ ܗܕܝܐ. ܐܝܢ ܗܕܝܐ ܢܘܓܘ ܓܒܝܪ̈ܐ ܝܢܐ ܘܐܝܬ ܠܗܘܢ ܝܠ̈ܐ ܘܐܝܬ ܠܗܘܢ ܕܐܝܐ. ܥܡ ܢܘܓܘ ܚܫܐ ܝܗܘܐ، ܢܕܝܪܐ ܝܗܘܐ ܢܘܓܘ، ܚܬܐ ܓܘܪܬܐ ܝܗܘܐ ܒܪܬܗ، ܢܕܝܪܐ ܝܗܘܐ ܡܢ ܥܘܡܪܐ ܕܡܪܝ ܓܝܘܪܓܝܣ ܩܕ ܐܙܠܝ ܗܘܐ ܬܡܐ ܡܥܡܕܝ ܠܗ، ܦܐ ܒܐܘܪܚܐ ܩܠܒ ܠܗ ܐܬܡܒܠ. ܐܝܢ ܘܢܘܓܘ ܚܫ ܠܗܘܢ. ܐܝܐ ܩܨܬ ܕܚܬܝ ܗܕܝܐ ܕܡܘܢܝܚ ܠܗ. ܗܕܝܐ ܐܠܝܣ ܐܚܘܢܝ ܡܢ ܝܡܐ، ܐܘܢ ܒܘܫ ܓܘܪܐ ܝܗܘܐ ܡܢܝ، ܐܘܢ ܡܘܢܝܚ ܠܗ ܩܡ ܟܡܐ ܫܢ̈ܐ ܠܐܟܐ ܓܘ ܣܘܝܕܢ، ܐܘܦ ܗܘ ܐܝܬ ܠܗ ܚܡܫܐ ܝܠ̈ܐ، ܟܠܗ ܓܒܝܪ̈ܐ ܝܢܐ، ܘܢܘܓ̈ܐ ܕܐ ܡܛܝܐ ܝܢܐ ܓܘ ܓܪܘܣܐ ܝܢܐ ܗܕܝܐ ܚܕܟܡܐ. ܗܕܝܐ ܐܢܐ ܡܢܝ ܘܐܠܬܚ، ܐܢܐ ܨܒܪܝ، ܐܝܬ ܗܘܐ ܠܝ ܚܬܐ ܒܣܘܪܬܐ ܡܢܝ، ܣܡܝܐ، ܕܝܗܘܐ ܓܘܪܬܐ ܡܢ ܡܝܩܪܐ ܦܘܠܘܣ ܕܢܚܐ ܓܘ ܠܝܢܫܘܦܝܢܓ، ܐܝܬ ܠܗ ܐܪܒܥܐ ܝܠ̈ܐ، ܘܝܢܐ ܠܐܟܐ ܒܚܝܐ. ܐܝܢ ܩܕܡ ܡܢܝ ܐܬܝܬܐ ܝܠܗ ܠܣܘܝܕܢ ܚܕܐ ܫܢܬܐ. ܐܝܢ ܡܘܢܝܚ ܗܘܐ ܠܗ ܫܢܬܐ ܕ92 ܠܐܟܐ ܓܘ ܣܘܝܕ، ܒܡܪܥܐ ܕcancer. ܐܝܬ ܠܝ ܣܡܝܪܐ، ܐܝܐ ܣܡܝܪܐ ܒܘܫ ܣܘܪܬܐ ܝܗܘܐ ܡܢ ܣܡܝܐ. ܗܕܝܐ ܒܬ ܐܝܟ ܥܘܡܪܐ. ܐܝܬ ܠܢ ܐܡܝܪܐ ܕܘܠܗ ܓܘ ܦܪܝܣ، ܓܘ ܦܪܢܣܐ ܟܐ ܚܝܐ. ܐܘܦ ܐܝܐ ܓܘܪܬܐ ܝܠܗ، ܐܝܬ ܠܗ ܝܠ̈ܐ. ܘܐܝܬ ܠܝ ܡܘܢܝܪܐ ܠܐܟܐ ܝܠܗ، ܘܒܣܝܡܐ، ܐܢܝ ܚܬܘ̈ܬܐ. ܐܝܬ ܠܝ ܐܚܘܢܐ ܒܣܘܪܐ ܡܢܝ، ܝܠܗ ܠܐܟܐ ܡܘܢܝܪ ܫܡܗ. ܡܘܢܝܪ ܓܘ ܣܘܕܪܬܝܠܝܐ ܝܗܘܐ. ܐܚܟܝ ܐܘܢ ܠܝܬ ܠܗ ܗܕܟܐ ܒܘܣܡܐ ܕܐܢܝ ܡܢܕܝܢ̈ܐ ܡܪܕܘܬܐ ܘܗܕܟܐ ܡܢܕܝ، ܦܠܚܐ، ܝܠܐ ܡܣܟܢܐ ܝܥܢܝ، ܩܐ ܝܠܐ. ܐܠܗ ܠܘܕܐ ܟܡܐ ܗܘܐ ܝܢܐ، ܒܝܠ ܟܬܒܢ ܗܘܐ ܠܗ، ܚܫܒ ܠܝ ܬܠܬܐ ܐܪܒܥܐ. ܠܐ، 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 ܬܠܬܐ ܐܪܒܥܐ ܠܐ ܝܢܐ، ܐܚܢܢ ܠܐ ܝܢܐ. ܟܡܐ ܗܘܐ ܝܢܐ ܐܠܗ ܠܘܕܐ؟ ܐܚܢܢ ܡܢ ܫܪܝܬܐ ܗܘܝܚ، ܝܥܢܝ ܟܠܢ ܗܘܚ ܒܚܝܐ ܗܕܝܐ، ܗܘܚ 12. 12 ܚܬܘ̈ܬܐ ܘܐܚܘܢܘ̈ܬܐ. ܚܬܘ̈ܬܐ ܘܐܚܘܢܘ̈ܬܐ. ܐܝܢܐ ܗܕܝܐ ܚܕ ܓܝܣܐ ܬܢܝ، ܒܝܐ ܣܘܪܝܐ ܬܠܬܐ ܚܝܫܐ ܝܢܐ ܦܝܫܚ ܬܫܥܐ ܗܕܝܐ. ܐܠܗܐ ܝܗܒܠ ܠܘܟܘܢ ܚܝ̈ܐ ܩܬܘܟܘܢ، ܩܐ ܟܠ ܕܐܢܝ ܝܠ̈ܐ ܕܐܢܝ، ܢܘܓ̈ܐ ܕܐܢܝ، ܒܚܝܠܐ ܕܐܠܗܐ ܗܪ ܗܕܟܐ ܕܐܟܝ ܕܐܚܬܘܢ، ܐܢܐ ܓܒܝܪܐ ܝܘܢ ܗܘܐ، ܠܐ ܩܡ ܗܘܐ ܠܝ ܝܠ̈ܐ، ܐܘܦ ܐܗܐ، ܝܥܢܝ، ܓܪܓ ܐܬܝܢ ܡܕܟܘܪܐ ܣܒܒ ܬܫܥܝܬܐ ܝܠܗ. ܐܚܪܢܐ ܟܠ ܐܢܫܐ ܐܝܬ ܠܗ ܚܕ ܚܠܩܐ ܕܓܢܗ ܐܝܟ ܕܐܡܪܚ. ܐܢܝ ܐܚܘܢܘ̈ܬܐ ܚܬܘ̈ܬܐ ܕܝܘܟܘܢ، ܦܠܝܛܐ ܝܢܐ ܥܠܘܟܘܢ ܒܟܬܒܬܐ، ܒܡܠܚܡܝܬܐ؟ ܠܐ. ܝܢ ܠܐ، ܟܠ ܚܕ ܐܝܬ ܠܗ ܫܘܠܐ ܕܓܢܗ؟ ܐܚܟܝ ܐܢܬ ܓܘ ܕܐܢܝ ܦܠܝܛܐ. ܐܢܐ ܦܠܝܛ ܠܝ ܚܕ ܡܢܕܝ ܐܚܪܢܐ، ܝܥܢܝ، ܠܐ ܡܨܢ ܐܡܪܢ ܫܢܝܙܐ، ܐܢܐ ܝܢܐ ܫܢܝܙܐ ܘܐܢܐ ܠܐ ܝܘܢ. ܣܒܒ ܐܗܐ ܐܘܪܚܐ ܒܘܫ ܒܣܡܬܐ ܘܒܘܫ ܕܘܙ ܡܢ ܟܠܗ ܐܝܐ ܝܗܘܐ ܩܕ ܐܢܫܐ ܢܛܪ ܠܫܢܐ، ܝܠܦ ܝܘܠܦܢܐ ܐܘܡܬܢܝܐ، ܝܥܢܝ. ܒܣ ܟܠܗ، ܝܥܢܝ، ܩܪܝܐ ܝܢܐ ܘܝܠܝܦܐ ܝܢܐ ܩܐ ܓܢܝܗܝ. ܐܚܟܝ ܗܕܟܐ ܫܘܠܢ̈ܐ ܕܐܘܡܬܢܝܘܬܐ، ܫܥܪ̈ܐ، ܙܡܪ̈ܝܬܐ، ܠܐ ܝܕܥܢ. ܐܝܬ ܠܝ ܐܚܘܢܘ̈ܬܐ ܩܠܐ ܒܣܝܡܐ ܝܢܐ، ܐܢܐ ܒܝܕܥܝܐ ܝܘܢ، ܝܥܢܝ، ܐܚܟܝ ܠܐ ܙܡܪܝ، ܠܐ ܙܡܪܝ. ܪܒܝ ܣܒܒ ܓܘܪܐ ܝܢܐ ܕܐ، ܘܝܕܥܬ، ܚܣܝܬܢ ܩܕܡܬܐ ܠܐ ܝܗܘܐ ܗܕܟܐ. ܝܥܢܝ ܠܐ، ܙܡܪܐ ܠܐ ܝܗܘܐ ܚܕ ܡܢܕܝ ܨܦܝܝ. ܩܕܡܬܐ ܐܝܟ ܕܚܘܪܬܐ ܕܝܗ ܐܚܢܢ ܓܘ ܡܬܐ ܝܘܚ ܗܘܐ، ܐܝܬ ܓܘ ܐܘܪܡܝ، ܚܕ ܡܬܐ ܐܝܬ ܠܢ ܫܡܐ ܕܓܒܝܠܐ، ܡܕܟܪܚ ܠܗ ܠܐܟܐ. ܐܝܬ ܬܡܐ ܐܢܐ ܒܬܚܪܢ ܙܥܘܪܐ ܝܘܚ ܗܘܐ، ܫܒܥܐ ܬܡܢܝܐ ܫܢ̈ܐ ܝܢ 10 ܫܢ̈ܐ ܝܢ ܙܥܘܪܐ. ܬܪܝ ܦܪ̈ܨܘܦܐ ܡܩܝܦܝ ܗܘܘ. ܗܘ ܙܡܪ ܗܘܐ، ܩܐ ܕܗܘ ܒܝܣܪ ܗܘܐ ܒܙܡܪ̈ܝܬܐ ܘܗܘ ܐܚܪܢܐ ܗܕܟܐ. ܚܕ ܡܢܕܝ ܪܒܐ ܡܒܣܡܢܐ. ܐܢܐ ܕܐܝ ܬܚܪܢ، ܝܥܢܝ، ܓܘ ܐܝܡܢ ܐܢܐ ܙܥܘܪܐ ܝܗܘܐ ܚܠܘܠܢ̈ܐ، ܚܠܘܠܢ̈ܐ ܝܗܘܐ ܗܘܐ، ܙܡܪ̈ܝܬܐ ܕܘܠܐ ܘܙܘܪܢܐ ܝܗܘܐ. ܡܘܣܝܩܐ ܠܝܬ ܗܘܐ ܡܢܗ، ܒܣ ܝܗܒܝ ܗܘܘ ܠܢ ܚܕܟܡܐ ܐܢܫ̈ܐ ܝܙܡܪܝ ܗܘܘ. ܝܥܢܝ حتى ܝܙܡܪܝ ܗܘܘ ܐܢܫ̈ܐ ܪܩܕܝ ܗܘܘ ܙܡܪ̈ܐ. ܝܥܢܝ ܗܕܟܐ ܩܠܐ ܚܝܠܢܐ ܝܗܘܐ ܗܘܐ، ܒܣܝܡܐ ܝܗܘܐ ܗܘܐ، ܡܨܝ ܗܘܘ ܙܡܪܝ ܗܘܘ، ܦܐ ܝܙܡܪܝ ܗܘܘ، ܐܢܫ̈ܐ ܪܩܕܝ ܗܘܘ ܠܙܡܪ̈ܝܬܐ، ܫܝܚܢ̈ܐ ܝܗܘܘ، ܣܢܓܢ̈ܐ ܝܗܘܘ، ܪܩܕܐ ܟܠܗ ܥܒܕܝ ܗܘܘ ܠܗܘܢ. ܘܝܬܚܪܢ ܕܐ ܚܕ ܡܢܕܝ ܐܚܪܢܐ ܒܥܝܢ ܐܡܪܢ ܩܐ ܬܫܥܝܬܐ، ܕܝܐܡܪܝ إنه ܪܘܐ ܝܠܗ ܬܝܪܝܐ. ܐܝܢܐ ܪܘܐ ܠܐ ܝܠܗ ܬܝܪܝܐ، ܝܠܗ ܕܐܬܘܪ̈ܝܐ. ܓܘܢܐܝܬ، ܠܐ ܝܠܗ ܕܚܕ عشيرة، ܕܚܕ ܡܠܬ، ܕܚܕ ܓܒܐ. ܬܝܪܝܐ ܙܐ ܐܬܘܪܝܐ، ܝܐ، ܒܝܕܥܝܢ، ܒܝܕܥܝܢ، ܐܝܢܐ ܝܐܡܪܝ ܐܗܐ ܝܠܗ خاص ܐܚܟܝ ܐܢܝ ܙܡܪܝ ܪܘܐ. ܐܢܐ ܬܚܪܢ، ܝܥܢܝ ܐܢܐ ܙܥܘܪܐ ܒܠܟܐ 4 ܫܢ̈ܐ، 5 ܫܢ̈ܐ ܗܕܟܐ. ܐܝܬ ܗܘܐ ܠܢ ܚܕ ܗܘܙܢܝܐ ܝܗܘܐ ܡܢ ܗܘܙ. ܐܝܐ ܕܐ ܡܢ ܟܣ ܡܝܪ، ܕܘܟܬܐ ܕܝܠܗ ܐܬܝܬܐ ܝܡܝ ܡܢ ܘܐܢ، ܘܐܢ ܝܠܗ. ܝܐ. ܗܘܙ ܘܡܝܪ، ܬܪܝ ܡܬܘܬ̈ܐ ܩܘܪܒܐ ܕܐܘܕܠܐ ܝܢܐ. ܗܘܙܢܝܐ ܐܝܬ ܪܒܐ. ܝܐ. ܐܗܐ ܙܡܪܬܐ ܝܐ، ܪܘܐ. ܝܥܢܝ ܙܡܪ ܗܘܐ ܪܘܐ، ܐܢܐ ܬܚܪܢ ܪܒܐ ܨܦܝܝ، ܝܥܢܝ. ܪܒܐ ܨܦܝܝ ܬܚܪܢ ܙܡܪ ܗܘܐ ܙܡܪ̈ܝܬܐ ܕܪܘܐ. ܘܐܘܦ ܠܠܝܢܐ ܐܝܬ ܗܘܐ ܠܢ، ܐܝܬ ܗܘܐ ܚܕܟܡܐ ܠܠܝܢܐ ܙܡܪܝ ܗܘܘ، ܚܕܟܡܐ ܙܡܪܝ ܗܘܘ، ܚܕܟܡܐ ܦܢܝ ܗܘܘ، ܝܗܘܐ ܓܘܘܒ ܕܝܗ. ܘܗܕܟܐ ܡܢܕܝܢ̈ܐ ܐܝܬ ܗܘܐ ܠܢ، ܐܢܝ ܒܚܡܫܝܐ ܐܢܐ ܬܚܪܢ. ܒܚܡܫܝܐ، ܕܪܐ ܕܥܒܪ، ܐܝܬ ܗܘܐ ܠܢ ܗܕܟܐ ܡܢܕܝ ܓܘ ܙܟܘ. ܝܐ، ܐܗܐ ܡܢܕܝ ܒܥܝܢ ܡܕܟܪܢ ܗܘܐ ܠܗ ܐܚܟܝ ܩܐ ܬܫܥܝܬܐ.